สามยันนาเปล่าอย่าวะเปล่าง่าเสโกเสโกง่าเสเสกนับหนึ่งกับปีไรบ่ปีไรเนาะอะไรเนาะนับสองปุ๊บสามเนาะแกปุ๊บจะจีบอ่ะเชิงไก่ตีกูเช่นไก่ดีกูมันตัดเพศสัตว์ตัดเดือดสุดสกุลนี้ปลาเนาะตัดเดือดสุดปานาดีปาตาปานาดีปาตากูมันตัดเพศเนี่ยช่างจีเนี่ยสุดเลยด้วยจังตู้แต่เช่นอ่ะช่างจีน่ะพี่ตัวบีตู้แต่เช่นอ่ะช่างจีน่ะพี่เดียด้วยดูสิไอเสวาเรามากายดูสิไอโตมาเรปาตัวบีพอวินอ่ะเราเดินเส้นอยู่อ่ะไหมพี่เรียกค่ะจมารู้ว่าเสียมาชาวเนี่ยสุเรียชาวจีนเอาเลี้ยงยังจีนแต่วิริติบวิริติอาเสด็จโตมาใช่ไหมรักกูเชนี่ดีแต่เมื่อวันเจ้าเนี่ยสั่งน้ำสั่งน้ำสวาบยังจีนแต่เมื่อวันเจ้าจีนมาหูแต่เมื่อวันเจ้าจีนมาหูได้ด้วยแต่เมื่อวันเจ้าเนี่ยมัดสั่งเนี่ยเชี่ยมาปานาดีปาดาสุดอกายาดูสิกูชาวจีนอาพี่ได้ด้วยปาวิริติพี่มันเลยธรรมะกัมมันตาวิริติอภิเมจิเอาเนาะธรรมะกัมมันตาวิริติปีโลชินตุเมฆงาอริเสดติเนี่ยอตุรกว่าผิดต่อเสกเออเวริติมาธรรมะกัมมันตาเวผิดผิดธรรมะสีวะเวผิดผิดธรรมะวายมะเวผิดผิดเออล่ะธรรมะวาสาเวผิดผิดอริเสดติโตมาเยศีเนเสกกูจีเรคาจายิมหากุฑุเสก10บาเยโลกุตระอจินศีอจินลีสအခုဥစ္စာရှောင်ကျင်တဲ့အချိန်မှာဟလာဒီအဲ့ဒီစေတသိက်နဲ့အထူးတကားဖြစ်သောစိတ်ကိုပဲသူကမေးထားတာဖြစ်တဲ့အတွက်အဲ့ဒီအခိုက်အခါမှာဖြစ်တဲ့စိတ်လို့ရိုးရိုးတန်တန်ပြောရင်တော့မဟာကုသိုလ်စိတ်ပေါ့နော်အခုဥစ္စာကြတော့ခုကျွန်မတို့ကမဟာကုသိုလ်စိတ်10ပါးရဲ့လောကုတ္တရာအကျဉ်းရှိအကျယ်40သူကရှင်သမျှသူကမေးလိုက်တဲ့အတွက်16 48သို့တော့ကျွန်မတို့ရဲ့တာဝန်ကဖော်ပြရမယ်မဟာကုသိုလ်စိတ်ကြလို့ရှင်ယံခာဟုတ်တယ်လားယံခာမဟာမေလောကုတ္တရာကြာရင်အမြင်ဒီမှာအတီးတီးလို့ရေးပေးစရာလိုလားလိုလားဟင်ယံခာအတီးတီးလို့အမြဲတပေါင်းတီးလို့အတီးတီးလို့တပေါင်းတီးလို့ရေးဖို့လိုလားဘာလို့လဲတပါးတည်းဖြစ်နေလို့အဲ့အိုက်ဒီယာကွာဝင်သွားရင်နောက်အလားတူပု္ပ္ပစာတွေလိုင်းကိုစဉ်းစားတတ်သွားပြီသဘောပေါက်ပြီနော်ကဲအဲ့ဒါတပု္ပ္ပစာပြီးသွားပြီတခါနံပါတ်4ပု္ပ္ပစာဖတ်ပါအောင်ဒါတစ်ဖြတ်ဖြစ်သွားပြီပေါ့နော်ဆက်မယ်အရောမိကုန်းနှစ်ပိုင်းမိကုန်းနှစ်ပိုင်းမှာတစ်ပိုင်းချင်းစဉ်းစားမှာပေါ့စိတ်ဖြစ်တိုင်းဆိုရဲစကလုံးပါလာတယ်နော်စိတ်ဖြစ်တိုင်းဆိုရတဲ့ကြောင့်အမှုတို့စိတ်မှာပဲအလားတောပနာစိတ်မှာပဲအလားမပါဘူးအကုန်လုံးပေါ့စိတ်ဖြစ်တိုင်းဆိုရရ89 121ဘယ်စိတ်ဖြစ်ဖြစ်ဘာလို့ရမလဲအမြဲမရှင်ပဲဆိုတော့အမြဲမရှင်ပဲရှင်သင့်မှသာရှင်ပါတယ်ဆိုတဲ့အတွက်ကြောင့်ကျမတို့ကစာရီချက်ထားတဲ့အခါမိမိရှင်သောစိတ်တို့နဲ့အမြဲမရှင်ဘူးဆိုရင်အဲ့ဒါပါလေအနိယတယောဂီဒါဟုတ်ကမေးတယ်ဆိုတာသိရအဲ့တော့အနိယတယောဂီစေတသိက်ပေါင်းကဘယ်လောက်ရှိလဲဆက်တဆက်တပါအဲ့ဒီဆက်တပါကိုစိတ်ဖြစ်တိုင်းဆိုတော့မိမိဖြစ်စိတ်ပဲဖြစ်ဖြစ်အလားမိမိရှင်တဲ့စိတ်တွေမှာအမြဲမရှင်ပါဘူးဆိုရင်အနိယတယောဂီစေတသိက်ဆက်တပါဟုတ်တယ်လားဒီနေရာမှာတကယ်လို့မြန်ဟလာစိတ်ဖြစ်တိုင်းမှာမှအကုသို့စိတ်ဖြစ်တိုင်း
เนาะอเนมะศีลเบเนี่ยศีลเต็มมาศีลเนี่ยรู้ပြောရင်อานิยตะโยคีเสตตะไต17บาเรกะอกุตุเสตตะไต่แท้หาเวซွဲထုတ်อ่ะมั้ยဟုတ်ပြီเนาะအဲ့ဒါတတိထာမိကုန်းမှာတကယ်လို့သောဗနာစိတ်ဖြစ်တိုင်းနော်တောဗနာစိတ်ဖြစ်တိုင်းအမြဲမရှင်ပဲရှင်သိမ့်မှသာရှင်နေဆိုရင်တောဗနာစေတသိက်25ပါးတဲကမှအာနိယတကိုရွေးထုတ်ရမယ်အခုဥစ္စာကတော့ဘာစိတ်ရဲ့လို့မပြောထားတော့စိတ်ဖြစ်တိုင်းဆိုတော့ဘယ်စိတ်ဖြစ်ဆိုဖြစ်နိုင်တာပေါ့ဟုတ်လားအဲ့တော့ဓမ္မမိတ်ဆွေတို့ကတိထားမှာကအာနိယတယောဂီစေတသိက်တို့သည်အုပ်စု3အုပ်စုမှာအညာတမန်စေတသိက်73ပါးထဲမှာအာနိယတယောဂီလုံးဝမရှိဘူးနော်ဒီ idea ကိုသိရမယ်အကုသိုလ်စေတသိက်14ပါးထဲမှာအာနိယတယောဂီစေတသိက်သည်မာနရှိမယ်အိတ်တာရှိမယ်မစ္စရိယရှိမယ်ကုတ်ကုတ်ဆာရှိမယ်ဌိနမိတ်တာရှိမယ်ဆိုအလုံးပေါင်းသူက6ခုရှိတယ်ဟဲ့လားသောဗနာစေတသိက်25ပါးမှာဆိုဝိရတိ3နဲ့အပ္ပမညာ2အဲ့တော့မိကုန်းတော့ဒေချာဖတ်ရမယ်ကိုယ်စားတော့စိတ်ဖြစ်တိုင်းဆိုတော့အလုံးနဲ့ဘာမှမဆိုင်တော့ဘူးတကယ်လို့ဒါအဲ့ဒီစိတ်ဖြစ်တိုင်းဆိုတာလေးကိုဓမ္မမိတ်ဆွေတို့ဝိုင်းထားစေချင်တယ်စိတ်ဖြစ်တိုင်းနေရာမှာအကုသိုလ်စိတ်ဖြစ်တိုင်းလို့ဒါမှမဟုတ်လို့ရှိရင်သောဘနာစိတ်ဖြစ်တိုင်းလို့ question ကိုပြောင်းလို့ရလားမရဘူးလားရရင်အဲ့လိုမျိုးကြရင်သတိထားလိမ့်မယ်ဟဲ့လားဓမ္မမိတ်ဆွေတို့ကအမြဲတမ်းအာနိယတယောဂီစေတသိက်17ပါး17ပါးရေးနေလို့မရဘူးเนาะဒါသတိထားရမယ်အကုသိုလ်စိတ်ဖြစ်တိုင်းလားသောဘနာစိတ်ဖြစ်တိုင်းလားဓမ္မမဟုတ်ရင်စိတ်ဖြစ်တိုင်းလားအဲ့လိုမျိုးလေးတွေကြိုပြီးတော့ကိုကသိထားရင်မိကုန်းမှာကိုကအမှားမပါပဲဖြစ်နိုင်တာပေါ့เนาะဒါသိပြီကတိတိရတယ်เนาะဒါဆိုရင်အာနိယတယောဂီစေတသိက်17ပါးမှာစာချက်လိုက်ကြဆိုတစ်ခါမာနအိတ်တာအဲ့ဒီမှာလဲရေးပုံရေးနည်းကိုတတိထားရမယ်မာနဆိုပြီးတခုတသက်ရေးရတယ်တခုတသက်ဆိုတာပုတ်ထီးလေးချလိုက်ပေါ့ပြီးရင်အိတ်တာမစ္စရိယကုတ်ကုတ်ဆာကြရင်ကောမာလေးခန့်ပြီးတော့အိတ်တာမစ္စရိယကုတ်ကုတ်ဆာပြီးမှပုတ်ထီးတစ်ခါချဟုတ်ပြီနော်ပြီးရင်ဌိနနဲ့မိတ္တကိုရေးတဲ့ခါကျရင်သူကတွဲရဲ့ရေးရတယ် dash လေးခန့်ပြီးတော့ဘာလို့ဆိုတော့ကိုကသိနေရမယ်သူတို့ဒီစုံတွဲဌိန dash မိတ္တဟုတ်ပြီနော်အဲ့ဒါဆိုရင်အကုသိုလ်စေတသိက်ကပြီးသွားပြီမဟုတ်ဘူးလားပြီးသွားပြီဆိုတော့မှဝိရတိ3ပါးပုတ်ထိချအပ္ပမညာ2ပါးအဲ့လိုမျိုးရေးတာအလေးထားအပူလိုက်ကြည့်မရေးရဟုတ်ပြီနော်ကဲဒါတစ်ချက်ပြီးသွားပြီနောက်ပြီးတော့ဟဲ့လားဩဃာတကရောကံကိုတဲ့ဆရာချက်ခိုင်း၍ဝမ်းမြဝမ်းသာညံပါပါဖြင့်ကျက်နေကြတော့ចောင်းသားလေးများတန်တန်ဝယ်ဖြစ်နိုင်သောစိတ်နဲ့စေတသိက်ဆိုအရင်ဆုံးသူတို့စိတ်မေးတိုင်းဓမ္မမိတ်ဆွေတို့အမြဲတည်ထားမှာဒီစိတ်ဒီကုသိုလ်စိတ်လားအကုသိုလ်စိတ်လားအရင်စဉ်းစားအဲ့ဒါလွယ်ဆုံးပဲဟုတ်ပြီနော်များသောအားဖြင့်ဓမ္မမိတ်ဆွေတို့ level မေးကြမှာလေအကုသိုလ်နဲ့ကုသိုလ်နှစ်မျိုးတည်းကတစ်မျိုးမဟုတ်တစ်မျိုးပဲမေးမယ်ဝိပဿနာစိတ်တို့ကရိယာစိတ်တို့ဆိုအိမ်မတန်မေးခဲ့တယ်နော်တော်တော်များများကိုမမေးတာတွေ့ရတယ်အဲ့တော့အကုသိုလ်စိတ်လားကုသိုလ်စိတ်လားလို့စဉ်းစားရင်ဩဃာတကတော်ခန်းကိုဆိုရဲရဒါကိုဖះစာပဲဗောဖះရှိခိုးစာကိုကြက်ခိုင်းနေတဲ့အချိန်မှာကြက်နေပြီဆိုရဲရပါစိတ်ဖြစ်မလဲကုသိုလ်စိတ်ဆိုရင်လေကုသိုလ်စိတ်က21ပါးတောင်ရှိတယ်ဘယ်ကုသိုလ်ဖြစ်မလဲမဟာကုသိုလ်ပဲဒီ idea ကအမြဲဝင်ရမယ်ဝင်စိတ်ကျင်တာကလည်းစာမေးဝဲ approach တစ်ခုတည်းအတွက်မဟုတ်ဘူးဓမ္မမိတ်ဆွေများဟုတ်ပြီနော်ကိုကဒီစိတ်တစ်ခုကိုကိုကကိုနောက်ပိုင်းကြာရင်ဒါကုသိအောင်သူ့ရဲ့ data တွေကိုသင်နေတော့မှရှိသေးတယ်နောက်ပိုင်းကျရင်ကိုကတရားတွေပါတွေအထုတ်လာတဲ့အချိန်ကျရင်ကိုယ့်ရဲ့စိတ်ကိုကိုပြန်ရှုလာတဲ့အပိုင်းဖြစ်လာမယ်အဲ့ဒီအခါကျရင်ဘာစိတ်လဲဆိုတာကြည့်တတ်လာမယ်အဲ့တော့များသောအားဖြင့်ကတော့ကျမတို့ level တွေကတော့ကုသိုလ်စိတ်လို့ပြောရင်တောင်မှမာကုသိုလ်၈ပါး level ကနေပြီးတော့မဟုတ်လားဆက်ပြီးမတက်နိုင်တာများတာပေါ့တကယ်လို့ဟဲ့လားဇန်တွေပါတွေရတဲ့ပုံကိုတကယ်လို့တမာရီတွေပါတွေထူထောင်ထားလို့ဇန်ရတဲ့ပုံကိုဆိုရင်ကိုယ့်ရဲ့စိတ်ဗန်ဇန်စိတ်ကိုလည်းကိုကရှုတတ်ရမယ်တနည်းအားဖြင့်ပြောမယ်ဆိုရင်တော့ကိုကဟလာတကယ်လို့မြန်အရိယာ level ကိုရောက်သွားပြီဆိုရင်လေလောကုတ္တရာစိတ်ကိုလည်းကိုကြည့်ရမယ်အဲ့တော့လောကုတ်ကုသိုလ်စိတ်ဒီအကျဉ်း27မှာအခုကျမတို့ကစာမွေးမိကွန်လာတဲ့အချိန်မှာဟလာဒီပု္ပ္ပာဒီကုသိုလ်စိတ်လားအကုသိုလ်စိတ်လားအကုသိုလ်စိတ်လို့ပြောလဲကျမတို့များများပြေးရှာစရာဘာမှမရှိဘူးကျမတို့ ਨੇ level မှာဆိုရင်မဟာကုသိုလ်၈ပါးရဲ့ရတယ်သို့တော့ရူပဗျမာတို့အရူပဗျမာတို့မိကွန်နဲ့ထည့်လာပြီဆိုရင်တော့ရူပကုသိုလ်အရူပကုသိုလ်တွေထည့်ပြရမယ်ဆိုတာတတိထားရမယ်အဲ့တော့လောလောဆယ်ကတော့ပရိယတ်အနေနဲ့သင်နေတာသူ့ရဲ့အပိုင်းလေးတွေရှိတာဒါကြောင့်ပฏิပတ်ကိုသင်ထားတဲ့သူဒီတရားသဘောတွေကိုတကယ်တမ်းထုတ်ပြောတဲ့အခါကျရင်တိတိကျကျပြောတတ်တယ်ပฏิပတ်ကိုမသင်ထားတဲ့အခါ
สามเดือนไม่เนี่ยอดใจทุลุไม่เอาละไม่กูเนี่ยมีอะไรสิจ้าบีดมาไม่เดือนไม่เนี่ยอดใจไม่ยังไงมันจะบาร์เลยบีดมาไม่ได้เดือนจ้าละเว้ยดูดูทีเดียวจะบอกเลยดูดูบอกดูสองตัวมาเว้ยแค่นั้นยังพิเศษได้ตัวมาเว้ยดูดูเปลี่ยนไปแล้วดูไม่เอาละนั่นเลยเอามาเปลี่ยนใจจ้าวะน้อจ้าวสุลุเลยแต่จ้าสาดินท่าโรสาดิมีขันนี่มาล่าสุดสาดินเลยสามขันมาวสาขันนามุสากลามขันมุสาสุราดีเดียวเลยอะพร้อมขันขันมามานาลีลาขันมามานาลีลาขันไหมฮัลโหลกูตัวเราอยู่กันละงาสุเรทีนี่ฮัลโหลกูน่าจะเรียกเจ้าที่สุเรทารีดาลาทักขันมาบ้างน้อดีนี่มาสาโรพร้อมมาขันแต่จ้าแต่ยังดีด้วยพาจูสิเลยสุกูเชื่อว่าไม่แรงเลยกูพยายามแต่นั่นดีกูบาปยินดีเลยสุราเลยที่ไหนเนี่ยพาลุเลยดีเดียวเลยอะแต่ชาลุรีโหดอะไรเลยไม่โหดหนอทว่าไม่เสียมีจิตสุโรเสียมีสวาพยากูเรียนโหดอะไรแต่ยาพี่เดียดเจ้าที่ลุงยูมีสวาพยาเสียงกูรอได้ชอบเขยเรียนแรงใจกูเปลี่ยนเบี้ยบีอาทาราไปแล้วจะมาลุงมาเสียจังพามาไม่เชื่อสักกูถ้าจังจะมาลุงดีอะไรกูตีนี่ละเจเจเรียวสู้นี่ละไปเอราเนี่ยวิโรจมาพิเศษเจน่าสามวัยบรูสติมกาเวเนี่ยจมาไม่สวยรู้กุศลกุกจีเดล่ะมันน้องส่งเบญญ์ในบาลียาลาเรปกุพิลามะสวยเซโตบริยาเบญญ์สุราตุระบ้าเยสิกุจีดาลีตุระบ้าสิกุจีเดกาจาเลยบาสวาสวากะกะนันนาเปียวลุยาลาเมียเอาละตามยุ่ยที่ยี่ยวเลยน้องจมาไม่สวยมีอารมณ์จูซาเมถ้าส่วนกุเลยกุดุสิลากุดุสิลาสุกุดุสิติจาราบุมหากุดุเลยเว้ยว่าจ้าวนาลีรีแต่เนี่ยมาส่วนอันนี้มากุดุสิติเป็นไอ้บาสีเลยสิบบาสีอันนี้เทียสิสุราจะขาดเลยฮัลโหลสิบบาลุงเบาหมามาพี่ได้จะสิบไปพี่มาส่วนมิวส์เอาส่วนทัวร์เราไม่ส่วนที่นี่มาเจเจอจีสิยาจะใครเนี่ยส่วนเจเจอคู่ลาบีบ่สิยาจะใครลุลว่าเรศุริยาอะไรบ้าเลยตาติงคาริกาวันนี้วันดาสวัสดีเจอคุณลาวีตอมันนัตตาฮัลโหลขันซาเจกูเบียวยินตอมันนัตตาสิ่งที่น่าเรียกขันซามุเนจูบวาพี่ดอตอมันนัตตาสิ่งกูเบียวรอตาฮากูสิบบ่ยันบาบาสุริยาญาณัตตันเบียวสิถ้าสุดที่จะป้องไงพี่บีบ่ตอมันนัตตาตาฮากูญาณัตตันเบียวตาติงคาริกามหากุดุสิทายาบีสิ่งที่ได้เราเชื่อมเลยสุรตอมันนัตตาตาฮากูญาณัตตันเบียวบาลูเบียวเลยอะมากูดูอาเวพีพีตาเวพีพีปัทมาทุยปัทมาทุยสุชินัยน้ำยาเสดตีบางดีต้องใช้เสบ่าอะไรต้องใช้เสบ่าจะมารับยาสูจีอีนี้ต้องมันเสดกับเสดตัวมาอะไรมาต้องมันนั่นสูเรียปีดีโนเสียบ้ามาไม่ใช่ที่เกลืออุบิขาพี่เขยเนาะปีดีเจมาบ่ได้ส่วนอะไรอันนี้ต้องมันเสดกับเสดตัวมากูดูสุรามากูดูสุราต้องมันนั่นเสดมาบาร์เลยกามาต้องมันนั่นเลยบาร์เลยด้วยจังต้องมันนั่นเสดเทียนั่นสังหารเลยกับต้องมันนั่นตาดาวเรนั่นเสดสกูบาชินัยน้ำยาอุปยเรด้วยจังวุริติตงอับเบมิญญาเนกญญบาเรด้วยจังปิญญาติปังไลตงเสสิตุโตอเชนีมาชินัยน้ำยาอุปยเมกุอเชนีอุเปลี่ยนจิเรอเชมาอริเทมาตงเสสิเทมามิมิเชนอเสดูเนอเมเมเชนออเนตาโยกิเสดเตติงาบาติติชิเนวุริติตงมาเนอับเบมิญญาเนปามะเนอูล่ะอะนาจายินตัวมิมิเชนอเสดูเนอเมเมเชนอูยันคาเชนโซเรด้วยจังอเชนีอุเปลี่ยนจิยาเรอะไรเช่นนี้มาจริงอะกูว่าสาจะขายลูกที่พี่อาโอกาสกระโดดเข้าเจนี่จ้าละพี่เดียวที่เช่นมาดูสิยัยเดดูราสิว่าช่างเสียบ้ามาไม่ใช่วุ่นดิมาป่าเดียวแต่ข้ากูเช่นนี้มาทุกที่จะตัดว่าตั้งน่าเสียอยู่ทุกที่จะตัดว่าวันนี้เสียอ๋อไม่ป่าวุ่นส่วนจะมาว่าอะไรงาบาลุไม่ป่าหรอกนกเทลายนต้องเส้นเนี่ยต้องมาไปพี่แม่อะไรเส้นสามนี่ไปเราจะมาไม่ใช่รู้ยังดาวิงอ่ะชาวอาจารย์พี่บอกมาแต่ไม่ยิ่งเอาเนาะว่ากูอาจารย์ลีเนี่ยมาแค่นั้นลีจะจองชุดตัวลูกอยู่ละแค่นั้นเองแค่เพียงกางๆเองแล้วกูก็ยืดท่าไปรอเนาะโอ้ใจบาลุสจะมารู้ว่าเมฆงบมาลงว่าชีกุ้งไม่ชีรอเนาะเมฆงบมาบ้ามาเลยเมฆงหนาวจ้อมาเลยยีกุ้งไม่ชีเมฆงเองสาเรามาเลยบ้ามายีกุ้งไม่ชีไหลตายงอ่ะรวยลูกบ้ามาลูกลูกไม่ยากเลยข้ามาจะมารู้ยังอ่ะพี่ลูกสาวเยอะแก่หุ่นหนาวสงหนาวจ้อลีมาชีเลยเปลี่ยนเช่นไรบ่หนาวบ่กูอันสบีบตีเนี่ยเฉยใจเลยอะไรท่าเรียมาป่าตัวสิเนี่ยอาจารย์ตัวท่าเรียมาป่าสิเนี่ยจะมาดูพี่สิจินะจะมาพี่สิจินะอ่ะพี่ลูกสาวเยอะดีกูเย่จะมาบูโซหลัวเว้เนาะธรรมะปูซาปูซอหลัวลีนี่เนี่ยเวถามเลยสตะตะยะยะกะลีเนี่ยตะกิสะตะตะยะยะกะลีแลผิดเนี่ยมั้ยหอบพี่เนาะอะหลีดิธรรมะเมษวยรู้เยบวะมาหละမှတ်တိုင်တစ်ခုဖြစ်လာလိမ့်မယ်အဲ့ဒါလေးကိုဖြစ်စေခြင်းဘာလို့လဲဆိုတော့အဘိဓမ္မာစာမေးပွဲကိုဖြေခြင်းနဲ့လူတိုင်းဖြေလို့ရလားဓမ္မမိတ်ဆွေတို့ရဲ့မိတ်ဆွေငွေချင်းတွေမိသားစုတွေဘယ်လားငါနဲ့အတူတူဝင်ဖြေပါလို့ခေါ်လို့မရအောင်
กูเจ้ท่ามาตั้งแต่ลงจุดซาท่ามาพี่ลุยอะเราอะจุดเจ้ท่าเนี่ยน้องสมบัติมาฮัลโหลน้องบ้านมาเยอะดีเปียตัวเลยบาลีบาสุยลงว่าจุดพี่กุ้งน้องมาพี่นั่งพี่กุ้งน้องชิจิเมฮัลโหลวิ่งไปฟังเต้นฮัลโหลพี่กุ้งชิมาบ่ตัวโตพี่นั่งมาหมดอ๋อที่ตัวเล็กๆสุดจ้าที่คนเยอะดีกูมาย่าตรงย่าเขยคนเยอะสุดจ้าลีน่าเยอะจริงดีผู้ชายเยอะจริงไหมแล้วจังกูพี่ลาสายเยอะเลยอยู่เลยแต่ตัวเองก็เลยยิ่งสิจันเนี่ยน้องเราล็อกกี้สามีบ่อยเลยลูกเชลัยเพลย์มาลบีเนี่ยทำไมไม่สวยเนี่ยเอาไปเนาะแต่เจ้าเชื่อสระบ้ามันก้าวมุ่งสัมผัสเอาไปเนาะบ้ามันไม่เชื่อสิเนี่ยน้องพิวพิวเส้นเส้นก้าวแล้วมันก้าวละเอออะไรอยู่แต่เจ้าแค่เรื่องนี้เนี่ยเจ้าลีด้วยเลยผมมาเส้นในน้าส่วนยังอะไรที่มาต้องเส้นเนี่ยเสียอะไรมาเปลี่ยนเส้นซะวันที่เนี่ยเป็นมีเนาะอันนี้จะยกี้ส่วนเช่นนี้เปลี่ยนจีมาบ้านลงว่ามาเทโร่แต่ผมบอกไปเนาะอะไรลูกพี่ยามแกถ้าส่วนพี่ทับีแกน่ะท้องกูอยากกูเสียงอายเนี่ยแบบเจ็บแผลเบาถ้าจะเปลี่ยนเนาะไอ้ลูกทุบยาอยู่รูปารู้สึกจะเปลี่ยนเปลี่ยนอะไรตัวแม่ก็ตีจ้าไปท่าละเนาะจะช่วยดีแม่เนี่ยน้องหันเนี่ยกวนเสียตัวเลยคุณเลดี้มากวนเสียตัวไปยินเสียจะตีเนี่ยอะจุดก็อาพี่ต่อเสียเดียวกูเลยพอบยาว่าสูอะบอกว่าเสียจะตีดับมาไล่น้องก็พี่อะบ้ามันมันไหนเนาะน่าเลยวิเนาะถ้าส่วนอาจารย์สีสาวเป็นนายจ้ามาหมดละลูโซราลูแมลินจันยินตีราเรบาร์เดียยีบามาไม่จิวน้องทำไมไม่สวยมั้ยอาจารย์สีสุราอาจารย์สีสาวบาร์เลยวิเจอะเราดาลียี่ไลด์ดานิงห้ามไม่ยากไปพี่รู้มาอะไรเสียแต่เนี่ยอุดรกว่าพี่ต่อเสียแต่ยูโซเรียวิเจเสียต่อเสียบ่วิเจเสียเนี่ยเสียดีเปล่าเลยงาเสียงาเลยอาจารย์งาเสียงาอาจารย์อ๋ออาจารย์เลยไม่สิวเลยอาจารย์เลยไม่สิวอาจารย์เลยไม่สิวตัวอาจารย์เลยอ่ะเว้ยอะไรตัวเปล่าบ้างชอบใส่ชอบลามาเปล่าเนี่ยอะไรเสียในนะเสียในเนี่ยงาเสียงาดีเป็นเลยสละเสียเจริญตัวท่าละนั่นเลยวิโนอะไรจังงาเสียงาเว้ยยามเกินเอาไปคุณนับเนี่ยโอซาเดน่าปอจวยวาอยู่เสียแต่ได้จะคู่เลยสวดเท่าไรด่านเองงามงามกับปีนี้วิโนเสียแต่ได้มีกูพบยาอยู่ปีโรมาอพอว่าใจไม่ตัวร้ายยิ่งเสียแต่ได้เนี่ยอุดูเส้นด้วยพี่เลี้ยสีดอเสียแต่ยูกูเลยทบยาเมื่อก่อนจาวงามพัฒนาได้จริงอ่ะบาลเลมเส้นสานเนี่ยแล้วเมื่อก่อนบาลเลนับเพี้ยตาเพี้ยตาปีโรมายันพัฒน์เองอุตส่าห์จะน่าปอช่วยว่าปีโรเลยพวงมีปีโรเสียจีวันนี้ดูแต่ในสีนี้ดอเสียแต่ได้มีมามานะมานะถั่วไปอันนี้สิทธิ์ได้เนี่ยอดุรกว่าชินด้วยพี่เลี้ยสิทธิ์ตัวสิทธิ์อยู่สิทธิ์ได้ก็มุดีทาบีรอสิทธิ์ก็มีเรียตั้งเบี้ยกันนี่เรียไปจีเมซุนมานะชินตัวสิมาลอเบมูเทติกะจาวิบิโอสิลีบาเข้าใจละลีบามาจะบาบาบ่เข้าใจละลีบาบ่อันนี้มาเลยตัวอะไรยังขาดบาดีริบาริเสียลูละว่าท้องร้อนนี่วิสุริยดีอาเจนเดียวเช่นนี้วิอันนี้มาเลยจะเชิดรีทารุกจมาดีเป็นนิสาพะเป็นนิโรอะกูลอบมุสิกาเป็นเนบาชิเลยเชบาลอบมุสิกาเชบามาเดทีกระดับแต่ไปยุสิเช่นนี้ยินบาชิเลยเดทีเช่นนี้เดทีไม่เช่นนี้เดทีกระดับวิบิโอเช่นมานาชมานาเช่นนี้อะล่ะเดทีกระดับวิบิโอมาอะล่ะเดทีลามชิมเดทีเช่นเนี่ยเดทีก็ได้แต่ไปอยู่มามานะลามชิมตัวรู้ดีลอบมูเซ่เสบาร์เรมารอบาลามาบ่าวละลอบมูเซ่เสบาร์เรมาบาบีโรลอบะข้าวสาวงาเศรษฐีกาลอบะมูลากาข้าวสาวนี้ตัวเองเอาเลยกาเดทีเนี่ยมานะอะไรมาเดทีดีลอบมูเดทีก็ได้แต่ไปอยู่เสลีบามาอันเนี้ยเช่นตอนนี้จะอยู่กี่หูละเขาจะละมานาดีลอเบมูเดทีก็จะวิบิโอสิเดทีไม่เชื่อโตเดทีก็จะวิบิโอสิลีบานันเชื่อโตอันนี้จะยุกิลอบาเดทีมานาลอเตอรี่สิทธิ์ได้ตรงบ้านมานี่จะยุกิสิทธิ์ได้เป็นบ้าบ้าเลยปีชาหน้าไม่ทำมูลอเตชาหน้าทำลอบาเยเดทีเยมานาเยสุบีลอตเตอรี่เศรษฐีโตมาสิเลยอะไรเศรษฐีโตมามานี่ยตาโยกีเศรษฐีเป็นบาบาลเป็นบาบาลเป็นบาบาล
ပြောလို့ဘာလို့ပါစက်မလောက်တာလဲဘယ်နဲ့ပါပါလဲနှစ်ပါနော်ဘာနဲ့ပါလဲဒိဋ္ဌိဟုတ်လားလောဘနဲ့ဒိဋ္ဌိသည်မိမိရှင်သောစိတ်တို့နဲ့အမြဲရှင်လားမရှင်ဘူးလောဘသည်လောဘသည်လောဘသည်လောဘမှုစိတ်၈ပါးလုံးနဲ့ရှင်တဲ့အတွက်လောဘမှုစိတ်၈ပါးမှာဒိဋ္ဌံလေးရောဒိဋ္ဌိလေးရောမရှိဘူးလားလောဘစိတ်တသိသည်ဒိဋ္ဌံလေးလည်းပါမယ်ဒိဋ္ဌိလေးလည်းပါမယ်လောဘစိတ်တသိသည်လောဘမှုစိတ်၈ပါးမှာရှင်နေမိမိရှင်သောလောဘမှုစိတ်၈ပါးမှာအမြဲရှင်သောနိယတယောဂီဟုတ်ရဲ့လားကြောင်းမှာဆိုလို့ပြောနေတာဒိဋ္ဌိကကြတော့အဲ့ဒီလောဘမှုစိတ်၈ပါးမှာဒိဋ္ဌိကတတန်ပယုတ်စိတ်၄ပါးကြာမှာပါမယ်သူဒီလည်းမိမိရှင်သောဒီဒိဋ္ဌိကတတန်ပယုတ်စိတ်၄ပါးမှာအမြဲရှင်သောနိယတယောမာနကတော့လောဘမှုရဲ့ကြံနေတဲ့ဒိဋ္ဌိကတဝိပယုတ်စိတ်၄ပါးကြတော့ရှင်တယ်ဆိုပေမဲ့ထောင်လွားကြိုက်မှရှင်မယ်မိမိရှင်သောစိတ်တွေမှာအမြဲမရှင်တဲ့အတွက်အနိယတရှင်တဲ့နေရာမှာလဲတပါးလေရံခါတပါးဒီဟုတ်လားဒါဆိုမြင်အောင်ကြည့်နော်လောဘမှုဒိလောဘမှုစိတ်၈ပါးလုံးမှာဘယ်သူရှင်လဲလောဘရှင်တော့ဒိဋ္ဌံကြလဲလောဘပါမယ်ဒိဋ္ဌိကြလဲလောဘပါဒိဋ္ဌံကြရင်လောဘသည်ဒိဋ္ဌိနဲ့တွဲတယ်ဟုတ်လားဟုတ်လားဒိဋ္ဌိကြရင်မာနနဲ့မာနမပါရင်လောဘတစ်ခုတည်းပဲရှိနေမယ်ဟုတ်လားထောင်လွားတဲ့အချိန်ကျရင်မာနပါလာရင်လောဘနဲ့ဒိဋ္ဌိအတွဲထောင်လွားတာမဟုတ်ဘူးဆိုရင်လောဘတစ်ခုတည်းပါမယ်ရှင်းလားလဲမသိဘူးဒါကြောင့်ကြောင်သွားတတ်တယ်ဒီမိကုံးဒါကြောင့်လောဘမှုစိတ်ရှစ်ပါးဖြစ်ပေမဲ့ဟဲ့လားကျမတို့ဒီကကြော်လောက်ကြရင်ဒီမေကွန်းလာတယ်သို့တော့မစိုးရင်စာမွေးမေကွန်းနေမှာဒီမေကွန်းထည့်မိထားလို့ဒါလေးကိုအခုစာဖတ်လို့ပြောပြတာဟလားတကူထဲမှာခြင်သိနှစ်កောင်မအောင်တယ်လို့ပဲတဲ့စိတ်တစ်စိတ်ထဲမှာအတူတကွရှင်လို့မရတဲ့ဟလားစိတ်တွေကိုပြောပါဆိုလောဘမှုစိတ်တစ်စိတ်ထဲမှာပဲအတူတကွရှင်လို့မရတာဒိဋ္ဌံဆိုရင်ဒိဋ္ဌိပါသွားတယ်ဟုတ်လားဒိဋ္ဌိဆိုရင်မာနပါသွားတယ်အဲ့ဒီဒိဋ္ဌိနဲ့မာနသည်လောဘရဲ့နောက်လိုက်မှာရှင်သိနှစ်កောင်လိုပဲတကောင်ရှင်တဲ့စိတ်မှာတကောင်မရှင်ဘူးသဘောပေါက်လားဒိဋ္ဌိရှင်ရင်မာနမရှင်မာနရှင်ရင်ဒိဋ္ဌိမရှင်အဲ့ဒါဂူပဲအဲ့ဒါဒီလောဘဆိုတဲ့ဂူကြီးထဲမှာသူကသူ့အကန့်နဲ့သူခွဲထားတယ်နားလည်ပြီနော်အဲ့ဒါလေးကိုမြင်အောင်ကြည့်တကောင်နဲ့တကူတဲမအောင်နှစ်ကောင်မိမဲ့တကူတဲမအောင်တယ်လို့ပဲစိတ်တိတ်တအုပ်စုတဲပါနေပေမဲ့အတူတကွာရှင်လို့မရောတပားကနိယတတပားကအနိယတမြင်အောင်ကြည့်ဒိဋ္ဌိခြင်းသေးကနိယတမာနခြင်းသေးကအနိယတလောဘကတော့အကုန်လုံးမှာနိယတပဲမြင်အောင်ကြည့်ရမယ်ဟုတ်ပြီနော်ဒေါစတုစိတ်သိက်၄ပါးသည်ဒေါသမှုစိတ်နှစ်ပါးမှာရှင်တယ်ဟုတ်လားအဲ့ဒီမှာဒေါသသည်နိယတဟုတ်လားအိတ်တာမေစရိယကုတ်ကုတ်စာကအာနိယတသူတို့ကြတော့တကောင်နဲ့မဟုတ်သုံးကောင်သုံးကောင်နဲ့သူတို့ကလည်းတပါးရှင်နောက်တစ်ပါးမရှင်ဘူးပဲမြင်အောင်ကြည့်နားလေတယ်နော်ဒီဒီသဘောပေါက်တယ်နော်ခြိနှနဲ့မိတ်တသင်္ခာရိကစိတ်၅ပါးမှာမရှင်ဘူးလားရှင်တဲ့နေရာမှာအမြဲမရှင်ဘူးတိုင်းမိုင်းလေးလံခိုက်တာပါတယ်ပါတဲ့အချိန်မှာလဲပါပြီဟဲ့ဆိုရင်နှစ်ပါးသည်ရံခါအတူတကွဒါဆိုရင်အကုသိုလ်စေတိတ်14ပါးမှာအနိယတယောဂီစေတသိက်6ခုပါတယ်ဟုတ်လားအဲ့ဒီမှာပြန်ကြည့်မာနအိတ်တာမစ္စရိယကုတ်ကုတ်စထိနာမိတ်တ1 3 2ဟုတ်လား1မာနနှိအိတ်တာဒိဋ္ဌိနဲ့ဟမ်So, ti, sorry, ti, mana, to, eita, misriya, kokosa, ni, mimi shi no seidu ne, amye me shi ne, adre, aniyata, alo, yankha bo, yankha ma, mana di, yankha, dabare, eita, misriya, kokosa di, yankha, adudagwa, yankha, sorry, yankha, adidi, hote,ทีนะไม่ตาติยันคาอตุตะกะเปลี่ยนเปียวเมมานะติยันคาตะบาติ
เอตาเมสริยาโกโกซารุติยันคาอปีติทีนาเมจาติยันคาอตุตะกวานาวอานิยตะโตปนะอุสุมาปาเมวุริติ3เนอปมิญญาเนี่ยมิมิศีนอไสโตเนอเมเมศีมุซอวุริติเสไต3มาติมหากุตุไสจาโลชิงอเมเมศีมุยันคาဘလို့ခါရှင်လဲရှောင်းစရာဒူရာဒူစရာဒူရာစီဝါတွေရှောင်းခိုက်ကြမှာပါမယ်ဟုတ်လားပါရင်လဲယံခာအတီးတီးပဲဟုတ်ပြီနော်နောက်တစ်ခါအပမညာကရုဏာနဲ့မုဒိတာကြတော့ဟုတ်လား28ပါတော့စိတ်တွေမှာရှင်နေဆိုပေမဲ့အမြဲမရှင်ဘူးဒူစရာဒုက္ခိတတ္တဝါတွေကိုတနာရင်ကရုဏာဝင်တယ်ဒုက္ခိတတ္တဝါကိုဝမ်းမြောက်ရင်ဒါဆိုသူတို့လဲယံခာအတိအသေးပဲဒါဆိုရင်အာနိယတယောဂီစေတသိက်ပေါင်းဘယ်နှပါ7ပါးထဲမှာယံခာတပါးဒီဖြစ်သောအာနိယတယောဂီစေတသိက်ကိုထုတ်ပြပါမာနာယံခာအတူတကွယံခာအတိအသေးယံခာအတိအသေးသည်ရှိခုရှိလေယံခာတပါးဒီယမာနာယံခာအတူတကွာကဌိနာဌိနာမေတ္တယံခာအတိတိကအဲ့ဒါကိုကြက်ထားရင်ဘယ်သူလာပြီးတော့ဟလာဘယ်လိုမေးမေးကိုဖြေတတ်ပြီပဲနားလည်ပြီနော်နောက်တစ်ချက်ကဟိုကျမတို့ကဝိရတိသည်မဟာကုသိုလ်စိတ်ရှစ်ပါးမှာသာအနိယတလောကုတ္တရာကြာရင်နိယတနိယတကြာရင်အမြဲတပေါင်းဒီအဲ့ဒါလည်းတတိထားဟုတ်ပြီနော်ဒီတိရလားအမြဲရှင်နဲ့အနိအငဲရှင်နဲ့နိယတယောဂီစေတသိက်ပေါင်းဘယ်လောက်ရှိလဲ40နဲ့50ပါး50နဲ့50ပါးရဲ့အပြင်ဟုတ်လားအဲ့ဒီဘက်ကိုပါသွားမှာအနိယတယောဂီဒီ71ပါးဆိုပေမဲ့71ပါးဆိုပေမဲ့ဝိရတိဒီနိယတရောအနိယတရောမဟုတ်ဘူးလားနိယတရောအနိယတရောနိယတရောအနိယတရောဖြစ်တဲ့နေရာမှာအနိယတဘက်မှာနိယတအနိယတဖြစ်တဲ့ဝိရတိကိုဆွဲထုတ်လိုက်အနိယတတက်တက်ဒီရှစ်ခုပဲကြံတော့မယ်ဟုတ်ပြီနော်ဝိရတိကအနိယတရောနိယတရောကျန်တဲ့41ကနိယတတက်တက်ဟုတ်လားနိယတယောဂီတက်တက်က41အနိယတတက်တက်က8နိယတရောအနိယတရောနာမည်2မျိုးရတာ3ပါအဲ့ဒီနေရာမှာဝိရတိဒီနိယတဖြစ်တဲ့အချိန်မှာအမြဲတပေါင်းဒီအမြဲတပေါင်းဒီသဘောပေါက်တယ်နော်အဲ့ဒါလေးကိုသဘောပေါက်ရမယ်ရပြီလားโอเคအဲ့ဒါလေးသိစေချင်လို့တတိယတော့ဘာပြောစေချင်လဲဆိုရင်လောဘမှုစိတ်ရှစ်ပါးမှာဒိဋ္ဌံလေးနဲ့ဒိဝိလေးရှိကြတဲ့နေရာမှာလောဘကတော့အဲ့ဒီရှစ်ပါးလုံးမှာပါမယ်သို့တော့ဒိဋ္ဌံဆိုရင်လောဘအပြင်ဒိဋ္ဌိလိုက်တယ်အဲ့ဒီအချိန်မှာမာနမလာတော့ဟုတ်ပြီနော်ဒိဝိဆိုရင်လောဘပါမယ်ဒိဋ္ဌိမလာမာနပါခြင်းပါမယ်မပါခြင်းမပါသဘောပေါက်ပြီနော်အဲ့တော့ဒိဋ္ဌိနဲ့မာနသည်အတူတကွဘရောမှာပေါင်းစည်း၍မရတာဝန်တာရာနော်ညံ့များရရင်ဒုက္ခနော်ဓမ္မမိတ်ဆွေများဒိဋ္ဌိကိုသောတာပတိမြတ်ကဖြူရတာမာနကိုအရဟတမြတ်ကမှဖြူရတာသဘောပေါက်လားနှစ်ခုသာတပေါင်းနည်းသာဆိုရင်အဲ့ဒီဒိဋ္ဌိကလည်းတော်တော်စွာကြည်ကြည်ဖြစ်တော်မှာပဲဟုတ်လားအရဟတမေချာမှာသူပါသွားရင်မလွယ်တော့ဘူးဓမ္မတို့ဓမ္မမိတ်ဆွေတို့เนาะဒါကြောင့်ကြောက်เสียအင်မတန်ကောင်းတယ်တရားစိုးတွေလေအခုဆိုရင်ဒီတရားစိုးတွေကိုကိုကသင်လို့သိလာခဲ့ပြီသိလာရင်လည်းပြန်စင်ခြင်းခွင့်လည်းရလာတာနောက်ပိုင်းကြတဲ့အခါကျတော့ကျင့်စဉ်ပိုင်းမှာလည်းအော်ဒီသဘောရှိပါလားဆိုတော့လေးနဲ့တာတွေသိလာတဲ့အခါကျတော့ကိုဉဏ်နဲ့ကိုသာဆိုရင်ဘဝတန်တရားကကြာခဲ့ပြီပဲဘယ်လိုလုပ်ကျွန်မတို့သိလို့လဲဟုတ်တယ်လားကိုကကိုပြန်ဟောနိုင်လားကိုသူမြတ်စွာဘုရားဟောထားတာကိုဆရာတော်တန်ခါတော်တွေကတဆင့်ပြန်ပြန်ဟောလို့ဟဲ့လားကျမတို့ဆရာအစင်းစင်ကနေကျမတို့ပါဇက်သေးကိုရောက်လာတာလေတီးခွင့်ရလာတာအင်မတန်ကိုကျေးဇူးများလားမများဘူးလားကိုကကိုသာဆိုရင်ဒီတရားဘရောမှာဟောနိုင်တဲ့အစီမရှိပဲနဲ့အခုထိလဲလို့ကောင်းနေတော့မယ်အခုဟဲ့လားရှာဖွေပေးတဲ့ပုဂ္ဂိုလ်သူပုဂ္ဂိုလ်မြတ်ကြီးတွေရဲ့ကျေးဇူးကြောင့်ကိုကအလွယ်လင့်တကူတီးခွင့်ရလားမရဘူးလားဒါကြောင့်ပြောချင်တာဟဲ့လားတကူထဲမှာရှင်သေးနှစ်កောင်မအောင်တယ်လို့စိတ်တစ်စိတ်ထဲဖြစ်ပေမဲ့ဟဲ့လားတအုပ်စုတဲ့စိတ်ကလည်းတစ်စိတ်ထဲမှာရှင်းမယ်เนาะနောက်တစ်ခါစေတသိက်ကလည်းတအုပ်စုတဲ့ဖြစ်ပေမဲ့အတူတကွနေမရတဲ့နောက်လိုက်နှစ်ယောက်ဆိုရင်အဲ့ဒါဒိဋ္ဌိနဲ့မာနပဲအဲ့ဒါမြင်အောင်ကြည့်ထားအဲ့ဒါမဆိုးရင်စာမွေးမိကွန်းတို့
นั่นแหละนั่นก็นี่เกสามีเพื่อนนี่เกเรธรรมตาเกสารุอันนั้นเองมาก็ลงบาร์เลยธรรมไม่ใช่เนี่ยนั่นท่าลีตรีชามันแกโตบีตรีอารมณ์พี่บีบีโอระแกถ้าส่วนจะมาดูว่ามานาปีตัวนี้ส่วนนับต้องบูชาเลยมะกองตัวพะเบาเยรนาต้องมานี่ถ้าจะเชื่อพี่รามากบ้าซ่องเตยามีอาจอบีจียาสุกบ้าซ่องเตยาสุเรียลกับปลาเตยาเป็นปลาเลยนับปลาบารีเลยฮิรินเนอุตบฮิรินเนอุตบาดีลกับปลาลกายูสองชั่วเลยกบ้ายูสองชั่วเลยกบ้ายูสัตว์ตัววารีนี่ทายากรีกบ้าลกายูเลยไม่เปียสีองสองชั่วตาดีฮิริอุตบาสุกบ้าซ่องเตยาลุตงยกบ้าเพี้ยเตยาอูเปียวบาสุยอาเฮริกาเนอนุตบาอะกุกุเฉยนี่มาตาตนานอกไปยောက်ลาเรอเฉยมาลูริเยตะแดนนี่แหละสุบลาเรอเฉยมาฮิริอุตตปะဆိုเรสောက်ๆเตยาริเนลาပြီးတော့อาหิริกอนุตตปะริအများကြီးပဲဟုတ်တယ်လားเนาะဓမ္မမိတ်ဆွေများမကြည့်ရင်မကြည့်ပဲနဲ့ဟိုမြင်နေရတာတွေကိုအများကြီးဖြစ်လာလားမဖြစ်လာဘူးလားเนาะဒါကြောင့်อาหิริกอนุตตปะริပေါ်လာတဲ့အတွဲကြောင့်ဩခုဓမ္မတို့ဟလာတခြားအချိန်တွေတော့မသိဘူးပေါ့အခုဆိုရင် Facebook ကြီးပေါ်လာတဲ့အချိန်ကစပြီးတော့မမြင်သင့်တာတွေလည်းမြင်ဘူးသွားတယ်မကြားသင့်တာတွေလည်းကြားဘူးကုန်တယ်ဟုတ်တယ်လားအဲ့အမျိုးတွေဖြစ်လာလားမဖြစ်လာဘူးဒီ Facebook ကြီးပေါ်မှာလည်းလူတွေရဲ့ဖွာပုတ်ကြီးဖြစ်နေတာလေဖွာတဲ့အလျောက်ဒီ Facebook ကိုတုံးတာဒီလူတွေကြီးပဲတုံးနေတာမဟုတ်လေတန်ဃာတော်တွေရောတုံးတာမတုံးလားတုံးနေတဲ့အခါမှာတန်ဃာတော်အရှင်သူမြတ်တွေလည်းမမြင်သင့်တာတွေမြင်နေရတာဟိရိဥတ္တပမဲ့စွာနဲ့ဝတ်စားနေထိုင်နေကြတာတွေဟုတ်လားတကယ်ကိုလေဟိုလူကလည်းသူ့ပစ္စည်းရှိတာမြင်ရတယ်ဒီလူပစ္စည်းရှိတာလည်းမြင်ရတယ်အကုန်လုံးကိုမြင်နေရတဲ့သဘောကြီးဖြစ်နေလားမဖြစ်နေဘူးလားလောကကြီးကအဲ့ဒါအရင်ပြအဲ့ဒါဘာလဲဆိုတော့လောကကြီးကိုဖြည့်ဆည်းတယ်ဆိုတာဘာဖြည့်ဆည်းလဲဆိုရင်အဲ့ဒီလူဒါကိုဣန္ဒြေမဲ့ဆိုတာပဲမိမတို့ဣန္ဒြေဟလာရွှေသေးလို့မရဆိုတာမိမိတို့ရဲ့ဘာဝိန္ဒြေဆိုတာဆောက်ရှောက်ရတာထိမ့်သိမ့်ရတာမမြင်နဲ့လားမမြင်အောင်နောက်တစ်ခုကလေးစားရမှာကြီးညိုရမှာဒါသူများပေါ်မှာမိမိရဲ့မျိုးရိုးကိုကြည့်ပြီးတော့ထိမ့်သိမ့်တာဒီဟိရီလို့ခေါ်တယ်လူတစ်ပါးတွေလေးစားတဲ့အနေနဲ့ပြန်ထိမ့်သိမ့်တာကြတော့ဥတ္တပလို့သုံးတယ်နော်ကိုယ့်ကိုယ်ငါလုံးလူမျိုးတွေဒီအလုပ်တွေမလုပ်ဘူးဆိုပြီးတော့မိမိကိုယုံကြည်တဲ့အနေနဲ့မကောင်းမှုတွေလုပ်ရမှာကိုရှက်နေတာဒီဟိရီလေးစားတဲ့ပုံကိုယ်တွေကိုသူတပားကိုလေးစားတဲ့အနေနဲ့မကောင်းမှုတွေကဲ့ရဲ့ပြစ်တင်မှာကိုကြောက်တာဒီဥတ္တပလို့တောင်းနေအခုဟိရိဥတ္တပတွေမဲ့လာတဲ့အခါမှာခုနလိုမျိုးတွေလွယ်လင်းတကူတွေဖြစ်နေကြပြီးအဲ့ဒီကိုလုံးကိုပေါက်လှတာလေးတွေကိုပဲတင်းနေတာတကယ်တမ်းပြောရင်တရားသဘောနဲ့ကျင့်တာအတုပပဲဒါပေမဲ့အတုပကိုသူပလို့ထင်တာပေါ့ဟာမိုက်လိုက်တာဒီကိုလုံးလေးကဘာညာစသည်ဖြင့်ကိုကလည်းကိုလုံးလာတယ်ဆိုပြီးတော့ဘေးလူကလည်းကြည့်ပြီးမဲ့ယဟန်တန်ကများဟဲ့လားယဟန်ပြိုလေးများမနေ့ကပြောတဲ့ခင်ပြိုတွေရောမရှိဘူးလားဓမ္မမိတ်ဆွေတို့နော်ခင်ပြိုတွေရောမရှိဘူးလားခင်ပြိုတွေမှာကြည့်ဒါတွေကဘာဖြစ်ကုန်လဲဓမ္မမိတ်ဆွေများဘလောက်သူတို့တန်တန်မှာလဲထိမ့်သိမ့်ရခက်ရှာမလဲဒါနော်ဒါတဘာဝအဲ့ဒါတွေဒီဖြက်စည်းရဖြက်စည်းချောင်းဖြစ်ကုန်လားမဖြစ်ကုန်လားဖြစ်ကုန်တယ်အဲ့ဒါသာသနာပေါ်မှာမပြောတော့ဘူးဆိုရင်ဒီယဟန်ဖရာရဲ့တရားတော်တွေကိုထိမ့်သိမ့်မဲ့ဟလာအင်းအားတစ်ခုထောက်တိုင်တစ်ခုရော့သွားပြန်ပြီပဲဟုတ်လားအဲ့ဒါ၄ဒီကိုကြောင့်ဒါကြောင့်ကဘာလောကကြီးကိုဖြက်စီးနေတဲ့ကဘာဆောင်တရားရှိတယ်လို့ကဘာဖြက်တရားလို့ဆံမွေးမိကုန်းနေမှာမေးလာရင်အာဟိရိကနဲ့အနုတ္တကဘာဆောင်တရားလို့မေးရင်ဆံမွေးဝဲ approach အတွက်တင်တာကြဲရမှာမဟုတ်ဘဲနဲ့ကိုကိုတိုင်းဒီကဘာဖြက်တရားလဲမပါမိအောင်တရေထားရမယ်နော်လွယ်လွယ်ရရင်တန်ဖို့မထတော့ဘူးဓမ္မမိတ်ဆွေများနော်မြင်ပါများရင်ငယ်ပါတယ်ဆိုတဲ့စကားလုံးရှိတယ်နော်နမ်းပါများရင်ပြဲပါတယ်ဆိုတဲ့အတိုင်းပဲမြင်ပါများရင်ငယ်သွားတယ်တန်ဖို့မထတော့ဘူးဒါကြောင့်လွယ်လွယ်မရတဲ့စိတ်ရွှေရတနာတွေဆိုတာခုနပြောတဲ့ဟာဒီအင်မတန်အဖိုးနဲ့ကထိုက်တန်နေဆိုတာလွယ်လွယ်မရအောင်ကြောက်ခဲတလဲတွေကလွယ်လွယ်ရတယ်နော်လွယ်လွယ်ရရင်လွယ်လွယ်ပဲတန်ဖို့မထကြအောင်ပျက်စီးကုန်မယ်အဲ့ဒါကြောင့်ကဘာကြီးကိုဖြက်စီးနေတဲ့ကဘာဆောက်
ตยาอีเนี่ยสั่นจิเป้กบ้าเพ็ดตยาอีฤดิเเม่กูมาปานี่มิเสบโกเนี่ยเสสะณีเดมีตาสุวินีหละตาฤตมีฤมีฤมีฤตูฤตูมาฤอะสะธรรมเมษวยรัวตื่นไปยะเลยเมเนาะกูอะตลอดๆแย่ๆอีอะจิไม่ก้าวหน้าเลยโยดูแม่เสร็จญินดูเสร็จสุเรคิดจี้บ่าผิดล่ะไม่ผิดนี่อูล่ะผิดเดจม้ารุฤดามาแม่มะอฉินจินนองจี้อะแค่ณีเดสุยิงโหแค่ณีล่ะกูอะรอแค่ณีล่ะนี่หละยันหันตางามะบักกะโจจี้ไล่บ่น้องโยโย่ลูกจองนี่อเมือดาฤเบกกูรอท้าไล่ป่าร่อเนาะตะแกยะหันตังกายะหันญูฤคุณน่ะပြောเลยยะหันญูฤแจปูแค่ตาไม่แค่ปูล่ะโลกายีมาไอ้หลูฤเนี่ยเป็ดซี้กုံน่ะฤอเมียอยู่อะล่ะสวยนำเมเปลี่ยนย่าเลยเอราตาธนาผิดมาสวยนำเมซูยีเนี่ยจောက်เสียยีเนาะไอ้สกะลงยีฤเนี่ยตาธนาโอ้ผิดซี้ไปไล่ตาดิตาธนาผิดมาสวยนำเมยีบ่าต่วนตัวล่ะสวยบลาอะกุตุอะเป็ดจี้มะเลยสวยล่ะだจองสะขုံตะฤโอฉะทาနော်စကုံတရေကိုမထိမ့်လိုက်ရင်မျက်စိမဖွေတဲ့ငရဲဦးနှခမ်းတန်းနေတာပဲဆိုတာတဲ့ဆရာတော်ဥတုမင်္ဂလာစကားနဲ့ပြောဒေဦးကတော့တန်းနေတာအမှန်ပဲဓမ္မမိတ်ဆွေများနော်ကြောက်ဆရာအင်မတန်ကောင်းနေဒါကြောင့်အကုသိုလ်တရားတွေအင်မတန်ကိုလွယ်လွယ်ဖြစ်လားမဖြစ်ဘူးလားကုသိုလ်ဖြစ်ဖို့ကတော့တော်တော်ခက်တယ်ဓမ္မမိတ်ဆွေများနော်ဒါကြောင့်အဲ့လိုမျိုးတွေမှာရှင်းကြည့်လိုက်ရင်လူတွေရဲ့သဘာဝအကုသိုလ်ပါဒါလင်းမွေ့လျော်တယ်ဆိုတာအင်မတန်ဟုတ်တယ်အဲ့လိုမျိုးမကောင်းတဲ့ပိုးစီကြလို့ရှင်ကြည့်တဲ့သူကအမလီညာကြီးပဲနော်အဲ့ဒါတိမ့်နဲ့တောင်းနဲ့တောင်ချီတိမ့်နဲ့တောင်းနဲ့တိမ့်နဲ့တောင်ချီတယ်ဒီအဲ့ဒါဘာသာရေးနဲ့ဆိုင်တဲ့တရားသဘောကိုရှင်းလိုက်ရင်ကြည့်တဲ့သူကလိုက်တာအစ50ခုလောက်တောင်မရှိဘူးဟုတ်လားဟိုဒါမျိုးကြရင်ဘလို့အာနေချက်တွေဖြစ်သွားလဲဆိုဒီစာတွေကိုရိုးရိုးစာလဲမဖတ်တော့ဘူးတရားဓမ္မနဲ့ဆက်တဲ့စာတွေလည်းမဖတ်ကြတော့မဟုတ်တဲ့ပဲကြာရင်တော့ share သူတွေကလည်းများတယ်ဒါကြောင့် like share comment တွေကအကုသူတွေကြီးပဲဓမ္မမင်းရှင်များတတိထားဖို့ပဲเนาะဒါကြောင့်ကိုယ်တိုင်တိုက်တွန်းချင်းမွန်စိတ်တူတွေမပါမိစေနဲ့ဒါကြောင့်ဖွားပုတ်ကြီးဖြစ်နေတာเนาะ Facebook မဟုတ်တော့ဘူးအဲ့တော့ဒါပေမဲ့လည်းအဲ့ဒီအကြောင်းလဲကျမတို့တန်ဝေကညံလဲပို့ပြီးတော့ရလားမရဘူးလားအေးအဲ့တော့တန်ဝေကလဲယူပါเนาะဒါကိုဒါကြောင့်ကြည်တတ်လို့ရှိရင်နဲ့မကြည်တတ်ရင်တဏှာကြည်တတ်ရင်ဘာဝနာလဲဘာဝနာဆိုပြီးတော့ဟလာဘာတွေဖြစ်လဲဆိုတော့ထက်ကထက်ကပွားများတယ်ဆိုတော့မဥဒ္ဒရာတွေတော့ပွားများရင်သွားရောအခုလဲဒီနေရာမှာကဘာဆောင်တရားတွေ့လို့မိကုန်းနေမှာကဘာဖြစ်တရားဆိုပြီးတော့ခုမေးလာကြပြီဒါကြောင့်ကဘာဖြစ်တရားကိုဖော်ပြပါလို့ပြောရင်ခီရိဥတ္တပကိုကိုကတိထားရင်များသောအားဖြင့်ကျမတို့တောက်လျှောက်သင်ခဲ့တာလောကပါလတရားကဘာဆောင်တရားခီရိဥတ္တပကိုကမဟုတ်တော့ကဘာဖြက်တရားလောကကြီးကိုဖြက်စည်းနေသောတရားဟုတ်တယ်လားအဲ့ဒါဆိုရင်အာဟိရိကအနုတ္တပဆာမွဲ approach နဲ့တရားသဘောကိုရှင်ပြောတာပါနောက်တစ်ခုအပေါ်ပု္ပ္ပဆာကိုကြည့်ရေရနာ၃ပါးရေကံကံဤအကံကံဤအကျိုးတရားကိုအကျွေးမရှိယုံကြည်ကြတော့ပုဂ္ဂိုလ်များတန်တန်ဝယ်ဖြစ်တာဆိုရိုးရိုးလေးပဲယတနာသုံးပါးကံကံရဲ့အကျိုးယုံကြည်တယ်လို့ပြောရင်ယုံကြည်တဲ့ပုဂ္ဂိုလ်မှာဖြစ်တော့စိတ်ဆိုတာယုံကြည်ခြင်းတည်တတ်တာတတ်တာနဲ့ရှင်တဲ့စိတ်ဆိုရင်59 61ပေါ့ဟုတ်လားဒါပဲအဲ့ဒါစိတ်ကစေတသိက်ရဲ့ပြောပါဆို59 61ဖြစ်ရမှာသို့တော့အဲ့လား59 61ထဲမှာယတနာသုံးပါးနဲ့ကံကံရဲ့အကျိုးတရားယုံကြည်တယ်ဆိုတဲ့59တဲ့ကိုပြန်ကြည့်ရင်ကျမတို့မဟာကုသိုလ်လည်းပါမယ်မဟာဝိဘက်လည်းပါမယ်မဟာကရိယာလည်းပါမယ်မဟေကုတ်ကုသိုလ်ဝိဘက်ကရိယာလည်းပါမယ်လောကုတ္တရာ10ပါးလည်းပါမယ်ဟုတ်လားအချင်းရှိအကျယ်40ရောမပါဘူးလားပါသွားမယ်ဆို59 61အဲ့ဒီလားယုံကြည်မှုတည်တတ်တာရှင်သောစိတ်မဟုတ်နေဘူးလားအဲ့ဒီစိတ်တွေမှာစေတသိက်ဘယ်လောက်ပြန်ရှင်မလဲလို့ကျမတို့ကမေးခွန်းနှစ်ဆင့်ပါတာဒါမျိုးကြလို့ရှိရင်ဒါဖြစ်သောစိတ်ဆိုတာတစိတ်တည်းမဟာကုသိုလ်စိတ်လို့လုံးလို့မရဘူးဓမ္မမိတ်ဆွေများအရင်ဆုံးသူကစေတသိက်ကလေးရဲ့သဘောလေးကိုသူကမြှုပ်ထားတယ်မြှုပ်ပြီးတော့မှအဲ့ဒီစေတသိက်ကိုကိုကပေါ်ထည့်လိုက်ယရနာသုံးပါးကံကံရဲ့အကျိုးတရားကိုယုံကြည်တယ်ဆိုရဲတတ်တာမဟုတ်ဘူးလားတတ်တာလေးကိုသူကပေါ်ပြလိုက်တယ်ပေါ်ပြပြီးတော့အဲ့ဒီမှာဖြစ်သောစိတ်လို့ပြောရင်တတ်တာနဲ့ရှင်သောစိတ်ကိုရှာလဲရတယ်ဒါရှာနင်းတော့နှစ်ဆင့်သွားတယ်နီးအဲ့ဒီစိတ်ကိုရလာပြီဆိုတော့မှသူကတခါဘာပြန်ရှာခိုင်းမယ်စေတသိက်ကိုပြန်ရှာခိုင်းတော့သောဘနာစိတ်59 61မှာရှင်နိုင်တော်စေတသိက်လို့ပြောရင်သောဘနာစိတ်ဖြစ်နေတဲ့အတွက်ရှင်နိုင်တော်စေတသိက်သည်အညာတမန်စေတသိက်73ပါးရဲ့သောဘနာစေတသိက်25ပါးရဲ့ဖြစ်သွားတာပေါ့ဘလောက်ပြန်ဖြစ်သွားလဲ38ပါးပြန်ဖြစ်သွားတယ်နားလည်ပြီနော်အဲ့တော့တတ်တာအပါဝင်အဲ့ဒီမေကွန်းကနှစ်ဆင့်မေကွန်းခေါ်တယ်ဒီထိလိုက်နိုင်လားအဲ့ဒါဘာပုံစံနဲ့တူလဲဆိုရင်ကျမ
ชีรงอ่ะพี่มาบาร์เรตี้อ่ะจะบูบยาอะไรอ่ะสามเนน่ะลิซเนี่ยชอบสามเนน่ะลิซชอบมาทางกูอยากกูเสียหนึ่งวันนี้หนึ่งวันนี้ปูสามอยู่เลยพักจีบเอาทางกูอยากกูเสียเลยจะมาไปสักตีท่าปากกูอยากชอบทรวงทางกูอยากชิเสียหนึ่งวันนี้เนาะทางกูอยากชิเสียหนึ่งวันนี้พักเอาที่บ้านสามอยู่เว้ยตัวเรื่องชั้นนาดีอยู่มันน่ารู้ตัวดูอีสิเด็ดเดี่ยวตัวด้วยล่ะมันน่ารู้เราพูดทับเลยพอเราพอเลยสิเด็ดเดี่ยวมันไม่อยู่มันน่ารู้เราบ้างเลยไอ้ตาไอ้ตาตีไอ้ตาอันนี้มันน่ารู้ตัวไอ้ตาพี่นี่เลยดูเยสิรู้เปล่าเหรอไอ้ตาเชิญเราสิกาบ้างเลยไอ้ตาสิเด็ดเดี่ยวดีทั้งหมดสิเนี่ยบ้ามาไม่เชื่อนะแต่สิมันน่ารู้ตัวดูมาเชิญเราสิมาทอดมุสเซนเนี่ยป่ะมาปีเดียวตัวเสียดเตะอะไรเสียไหนส่วนเสียกพอไล่ดอทอดมุสเซนไหนเสียดเตะมีเนี่ยเสียงจางลุไม่ได้ด้วยไอ้ตาลุตัวยี่ลุไม่ยารอทอดมุสเซนมาเสียดเตะเปล่าเสียงทะเลด้วยยารอมาฮู้ล่ะแล้วทอดมุสเซนมาเสียดเตะเปล่าเสียงเล่ลุด้วยยี่ทอดมุสเซนดีอากุดุเซอากุดุเซพี่เตะเอด้วยอีเนี่ยเสียตรงเบาเนี่ยอากุดุเซเตะเสียลีบาเนี่ยเสียคนละบาเบาเนี่ยด้วยยาอีเนี่ยเสียตรงเนี่ยกันเลยตัวทอมันเนี่ยตัดพี่นี่เลยจ้ะปีที่จีนโตอีเนี่ยทำไมเสียได้กันสินะป้าปีตัววิอากูโตเสียได้สิบาทเลยกันแต่ว่ากูจะละตาดารีน่าเสียได้สิเรมอสจะสิบาทเมื่อไรปีนี้ตัวไอ้ตาทอมันเสียพี่นี่เลยจ้ะลอตเตอรี่ตัวมันไม่ไหลผู้ทอสเตอร์เสียได้สิบาทลงไหลไหมเข้าใจละมันน่ารู้เลยดูเว้ยตัวพี่ท่าเลยมันน่ารู้เลยสิรู้เว้ยดูเมท่าละพี่เด็กเอ็ดเว้ยตัวตัดดินคาริกาเลยปานีมาเว้ยสุดรอที่น่าไม่ได้เลยเทไม่เข้าละรอสุดเสียดเลยไปเย่ที่น่าไม่ได้เย่เทไรจ๊อดนั่นเส้นไม่เบาไม่เข้าละเรียกยามเองเดียวลุเซนซ่าเซนซ่าบีเร่เชิงจ้ารออันนี้จะเป็นชาเรต้าวันชิเมโซเรียกเทมาอันนี้จะโยกิงอาบาติติปานีบารีเลยไอ้ตาเมเซริยาโกโกซายที่น่าไม่ได้ตัวเราดีมีมีเสียงโน้ตเสียงโน้ตอันนี้ไม่ใช่ยังขาดเสียงเนี่ยค่ะที่น่าไม่ได้สว่าทำไมลีลันไก่สว่า good condition อ่ะทำไมลีลันนะมาปาร์เรจจังเปลี่ยนผิวเลยแต่ค่ะไอ้ตามิสเซอรี่อ่ะก็กูสาต้องกูลาไหมต้องกูมาเลยเชนิวเปลี่ยนจีโร่มันน่ารู้ไก่พี่มันนิวละถ้าสวยไอ้ตาเทวีโร่บาผิวอ่ะมิสเซอรี่อ่ะเนี่ยก็กูสาเชลัยไม่สวยอะไรมันน่ารู้ตัวดูเย่พี่นี่เลยสิมาทอดมุสิพี่ป่าเลยอะไรมามาฮัลโหลเส้นโตสิจะได้มาสักคนน่ะป่าพี่ตัวเลยสักสิป่าพี่ตัวมันปีที่จีนโตอีเนี่ยทำไมสิได้กับเส้นน่ะป่ามอสโตสิได้กับเลยป่าสักสิชาวสิตัวเลยปีทอดได้ยังไอ้ได้ยังสักสิป่าอะไรลุงอยู่พัฒนาเลยปงสันอยู่หมดละแล้วจะดีไม่ก่อนสักตาปีว่าเลยมาไม่สวยเนี่ยทางกูอยากเสียเสียนั่นมันเนี่ยยังไรสิอ่ะคุณคุณน่ะบูชาเลยอะไรบูชาไม่หมดละยังยังจีเยเรน่าตัวมันเนี่ยกางกางยี่จูกูอ่ะจุ้ยไม่ใช่ยองจีจ้าดูมียี่ตั้งแต่วันพี่ต่อเสียส์ยองจีจ้าตั้งแต่后来是พี่ต่อเสียส์รอตั้งแต่先ต่อเสียคุณน่ะก็มันน่ารู้ละก็ไอ้ตาพี่ต่อเสียก็ทอดมุสเซนน่ะป่ะไอ้บูชาตัวเลยคุณเลยตั้งแต่สรอ先ต่อเสียมาง่าเสกโกโก้เสด็จอันนี้ง่าเสกโกโก้เสด็จมามาจะค่ะเสด็จได้กูทักเอาใครเนาะเสด็จได้ก็ตัวหน้าเสียสุยชิเมเสด็จได้ดีน่าอุศวิชยาโรเมอีน่าเสตโตมาเย่ตัวหน้าเสด็จน่าเสงาเย่ชิมาลาชิเอร่าลีอ่ะพ่อพ่อลีจีด้วยไอ้บูซังพ่อพ่อลีหรือสักหลงตรงอันนี้มาตัวตรงสักเสียโรว่าถ้าอยู่อยู่ลีไปสวดทูตัวเรื่อยอยู่สายที่อาชีพยามดูดูเตะเตะช้าช้าไม่กงเสียสัตว์ไปเลยเด็กอ่ะไอ้จุ้ยไม่ใช่สุดเลยสักหลงวันไหนบ้างล่ะยันน่าดูมันเนี่ยกันกันอีจุดเดียวไอ้จุ้ยไม่ใช่สุดเลยสักหลงอ่ะแต่มันรู้เนี่ยไม่ใช่เนาะยันน่าดูมันเนี่ยกันกันอีจุดไอ้จุ้ยไม่ใช่สุดอะไรตัวท่าวันยังสิ่งกูพูดนี่ละฮู้ล่ะไอ้ที่รู้ด่าเสียสัตว์พะจ้าไม่สุดตัวท่าวันปกูยังสิ่งพิมพ์ตัวเอาล่ะตัวท่าวันปกูยังสิ่งสุดตัวท่าบดีโพสิบอกตัวท่าบดีไม่โพสิบไม่ละอันนี้สิ่งสารสวยทุเรียนเลยอะจุ้ยไม่ใช่จ้าตัวท่าบังเกาเลยแต่ส่วนตัวท่าบดีไม่สิโพสิบมาสิ่งที่ได้เปล่าเสียนเลยลุจุ้ยตรงเส้นเนี่ย
ชอบเฉยตัวเลยปงซันลงวะไม่ดูรอบเฉยตัวเลยแต่จังจะมารู้ว่าเมื่อคนปงซันก็เสียรู้ว่าบ่าวไม่เจริญมั้งจะมารู้ไม่ตีพ่อพ่อเลยเพี้ยนเนาะที่ได้บัวได้เพี้ยนไหมทำไมจุ้ยไม่ใช่โออาทุบอยู่ตัวแม่สู้ยังเนาะเอากระพี้สู้ยังจะมารู้แต่จังนั่นนี่พี้ไปเลยแต่ว่าเปล่าละทำไมไม่ใช่รู้จีบูจีบีบีละเนาะมาจีอาดีเลยดูสูเลยเราติดชาเปียนจีไล่ดูน่าเลยวิเนาะแต่จังจะมารู้เมฆงมาไม่เตะจ้าวุ้ดช่วงเมฆงดีมันลงขอได้ทำยังไงเมฆงมันลงเมฆงอ่ะห่านี่เลยจุ้ยไม่ใช่สู้เลยสักลงไม่เทียนอยู่ๆเลยเว้ยจุ้ยไม่ใช่โอ้ตัวทุบอยู่ตัวแม่สู้ยังเนาะจุ้ยไม่ใช่ดีจะมารู้เนี่ยไม่ใส่ถ้าตัวเราเป็นเตียวสุดใส่น้อยไปเข้าใจละจุ้งกูไม่ใช่พยายามจะว่าเตียมาจะว่าตั้งงามาจะว่าบ้านเราแต่เช้ามากู้เกิดหรอกู้เองเนี่ยพยายามจ้องส่องมาเลยพยายามเตียตั้งงานเนี่ยสุดสุดได้ปุ๊บรวยรู้แต่เช้าไปปุ๊บกูไปยูทูมาไม่ใช่อะไรจุ้งไม่ใช่เว้ยกูว่าจุ้งสิ่งเดียวเนาะแต่ว่าไม่ใช่เนี่ยอะไรก้าวหน้าอย่าอย่าบ่เนาะถ้าก้าวหน้าอย่าลีดลุ่มนี่ตีรามลุ่มนี่ตีอุล่ะเอออะไรดีตีท่าหรอแกท่าแบบสวยถ้าสุนั่นเลยวินอ๋อแต่จะไม่กูมันลงเนี่ยปุ๊บสามย่าใจจะมารู้ว่านับติอัติจ้าซงอับซงยียีบีรอมาตันนี่ลุยไล่อาบมันลงแต่ว่าไม่สวยมั้ยเออเบเบก้าเบียวกูว่ามันลู่เลยที่เชียร์ลู่บุ๋มปูโซมันเข้าใจละตะคาตะคาลาเลยไม่อะไรลู่ไล่ยาลู่ไล่ยาเนี่ยบ้ามันมาเจอแม่เนี่ยโอ้แม่เนาะทีนี้มามันลู่เนาะแต่ว่าไม่สวยมั้ยอืมเคนับท่องกูยาโกเซเนี่ยชะนี่อะไรมาตาเด็ดเพี้ยเนี่ยอะไรมาตุ้มเนี่ยเอาเบี้ยวลองถ้าบ้ามาเย่ไม่จีรอที่กันไล่จ้าชามาสามวันมาจ่ายเลยมีคนพับเป็นไล่จ้าเนาะไล่แม่จ้าบ้ามาไม่เย่เนาะเศรษฐีเศรษฐีนี่ชิ้นตัวพี่นั่งดูเศรษฐีสุริยะเสร็จแล้วเศรษฐีกูดีอันเศรษฐีบ้านเนี่ยชิ้นตัวเรศุริยะตาบ้าเศรษฐีตาดาวเรน่าเศรษฐีคนบ้าบารีเลยที่เทกามันน่าสงสงกุศลเอกกระไรสีวิเจนมันเนี่ยที่เราเส้นเดียวไม่ยากท่าเลยดูสิพี่ตานาเจอเขาได้ละแต่มาไม่ใช่เนี่ยกูน่าสงอะไรจะมาอะไรน่าสงสงกุศลเลดเดเดอร์เชื่อสงอะไรไม่กูไม่ใจเราทำไปแม่ติดติดจ้าจ้าพี่เสียจนเราไม่ได้เราทำไปแต่ช่วยส่วนตัวเราช่วยดีเลยสิ่งที่เส้นเนี่ยกูบ้ามาเลี้ยงเขาได้เลยสิ่งกูชอบยาวาหรือว่าสูตัวขาปีเลยขอเลยเนาะสิ่งที่เส้นกูบ้าเลี้ยงเขาได้เลยรู้เนาะแต่ข้าอะไรไม่รู้ไม่ให้กูสิ่งนั้นสักคนบ้าเลี้ยงเขาได้เลยรู้สูจะมาดูตัวพี่ตานาเจ็ดอ่ะเนาะอะไรไม่รู้มีกูอ่ะสาดินาเย็นเหนียวตัวทำหัวบ้าเราไม่มีเดลี่สวามีจุดทำอยู่แบบพี่ตัวเลยแกท้าพาร์โรท้าส่วนน่าสงสงกูอ่ะเอกกระจายเย่ปรมัตถะตบาวะสเอกกระราสุดีมาอายุไหนตะคุอายุตะคุรีบอมาสูใจเช่นตบน่าจะเอกกระราสีวิเดนเรศุยชิมบอชิมบอชิมเบเตียมยาคุสาวสาวเตเตตบมันเนติการะสิเทไนอายุบอลาอ๋อไม่จริงน่าจะคุเส้นซาบีมาส่งเพียบาเลยสุดเลยสักลูเส้นซาบีมาส่งเพียบาสุดเส้นซาจีนดีวิสิวิสาระเขาเป็นคนเจนซีเลยส่วนยังวิเจเส้นซาเลยส่วนยังตัวโตเลยส่วนยังตัวโตนี่เลยส่วนเลยวิตัวโตนี่เลยวิเจน้อเส้นซาเลยต้องเตะต้องเตะเด้อดูแลดีมากค่ะต้องเตะเด้อวิสาระเว้ยถ้าจะแม่ทามาเจนซีด้วยตัวดีวิเด้อเส้นซาต้องเตะตาดีวิสาระมาไหมเนาะเจนซีเด้อด้วยตัวเด้อที่เด้อนี่ด้วยนี่เปียกบาลุงนี่พอด้วยที่ด้วยบาเบสอะไรวิเด้อที่มีอันนี้เวลาไอ้แม่เบียวร้องพูดเด้อละไอ้แม่เบียวร้องแต่คู่กูกูเส้นซานี่เลยบาลูยังเก่าไม่เลยสุดหรอเส้นซานี่ร่ารอวิสาระแต่พอเป่าเด่นอ๋ออืมต้องเด่นนี่เลย
ပြောခဲ့တာတွေလုပ်ခဲ့တာတွေဘာတွေဘာတွေလုပ်ခဲ့တယ်ပြန်သုံးတက်နေအဲ့ဒါကလည်းဝိစာရပဲဓမ္မမိတ်ဆွေများသဘောပေါက်ပြီနော်မမှားနဲ့နော်အခုဥစ္စာစဉ်းစားပြီးဆိုတော့ဗာလဲဝိစာရဆုံးဖြတ်တယ်ဆိုတော့အတိမောက်တော့လွယ်ပါတယ်နော်ဒါလွယ်ပါတယ်အဲ့ကြောင့်ဒီနေရာမှာဝိတက်သွားရေးလဲမတူတော့နော်ဒါသိပြီကဲစေဒိဋ္ဌိပေါ့သူတယောက်အာဖတ်ပါအောင်จะแผ่ผิดตัวไปพี่รอมาสีสีนี้ชินด้วยนะไอ้ตัวสีโกกูเลยชินด้วยล่ะเสดิ้งที่ปอกได้เอ้ยกูก็เราไม่ปอกเว้ยเนี่ยตัวปอกตัวเราแจกั้นสันโอโตราบาลุสรอกไอ้นี่มามาตัวเสียเราอ่ะเผาะพอไปไล่ดีเลยมนาหลูท้อใส่ท้าสรบาเลยไอ้ตาเปียวสู่ตูตันตันไนผิดตัวสีตะไตกูตีจาสรพอปะบาสวยအဲ့ဒါပြီးတော့အဲ့ဒီစေတသိက်နဲ့ရှင်တွဲ၍ဖြစ်နိုင်သောစိတ်ဆိုတော့ဒေါသမှုစိတ်နှစ်ပါးဘာလို့ရေတွဲ၍ပြပါဆိုတော့ရေတွဲပြရမှာလေရေတွဲမိကွန်သေးချခြင်းရေတွဲရမှာမဟုတ်လားဒေါသမှုစိတ်နှစ်ပါးရေတွဲ၍ပြပါဆိုဘယ်လိုရေတွဲမလဲဒေါမနတသဟခုသာပဲဗောဓမ္မမေရှင်များနံပါတ်3ပု္ပ္ပစာဒါတစ်ဖြက်လိုင်းတားမှာပါလေကျန်စီမှုကပါလေအပေါ်မှာပု္ပ္ပစာမှာစဉ်းစားတာပါထားပြီးပြီဟုတ်ကဲ့လားစဉ်းစားတာကဝိစာကအခုကြံစည်တာကမှားလိုက်ရဲ့အဲ့ဒါတမှန်မှဟုတ်လဲမရဒီလဲမရဖြစ်တော့မယ်နားလဲပြီနော်ပြီးတော့မှဆိုတော့ဝိတက်ကြံစည်မှုနဲ့ကိရွေဖြစ်နိုင်သောစိတ်ဆိုရဲဝိတက်မရှင်သောစိတ်ဝိတက်မရှင်တဲ့စိတ်တွေကကာမစိတ်တွေကဒွေပင်စဝိညာဉ်တက်စိတ်ဇန်စိတ်တွေကဒုတိယဇန်စတိတတိယဇန်စတိသရုတ်ထဇန်စတိပြင်စမဇန်23ရှင်နာက55မရှင်နာက66ရေးရမှာပေါ့ဟုတ်ပြီနော်ပြီးတဲ့အခါမတင့်တယ်သောစိတ်ဖြစ်တော်လဲဆိုတာလိုင်းတားမှာမတင့်တယ်တဲ့စိတ်မတင့်တယ်တဲ့စိတ်ဆိုတာဘာစိတ်လဲအာတောပနာစိတ်30အာတောပနာစိတ်ပေါင်းဘယ်လောက်ရှိလဲ30အဲ့ဒီအာတောပနာစိတ်မတင့်တယ်တဲ့စိတ်ဖြစ်နေပြီမဲ့တဲ့နိဗ္ဗာန်ကိုအာယုံပြုနိုင်သောစိတ်ဆိုတာအာတောပနာစိတ်30တဲကနိဗ္ဗာန်ကိုအာယုံပြုဆိုတာဒါပကိမ့်မိုင်းကိုလာမေးနေတာဟုတ်တယ်လားအဲ့တော့အတောပနာစိတ်30တဲကနိဗ္ဗာန်ကိုအာယုံပြုနိုင်တဲ့စိတ်သည်ဒွေပင်စဝိညာဉ်30တဲမှာမပေါအောင်ဟုတ်တယ်လားဒွေပင်စအာကုတလဝိဘက်စိတ်9ပါးတဲမှာလည်းမပေါအောင်အာယေကုတလဝိဘက်စိတ်10ပါးတဲလည်းမပေါအောင်ဟုတ်လားဟုတ်ပြီနော်ဒါဆိုရင်အာယေကရိယာ3ပါးတဲကပင်စဒေါတာဝဇန်းကပင်စာယုံသွားမှာဟတိတုပတ်ကကာမအာယုံ6ပါးဆိုရင်ဘာကြံလဲမနောဒေါတာဝဇန်းဒီမနောဒေါတာဝဇန်းမဟာကရိယာညာတန်လေးကရိယာဘိညာဉ်တိဘောင်း6ပါးသောစိတ်တို့သည်အလုံးစုံသောစိတ်89စေတသိက်50နှင့်ယုံ28နိဗ္ဗာန်ပညာဟုဆိုအပ်သောအာယုံ6ပါးကိုအာယုံပြုတယ်လို့ကြက်မထားဘူးလားဒါဆိုရင်အဲ့ဒီမှာဘယ်စိတ်ပါသွားလဲမနောဓောရတကယ်တမ်းမနောဓောရဝိဇန်သည်အာယိစိတ်ကောမဟုတ်ဘူးလားအာဟိစိတ်လည်းဖြစ်အာဟိစိတ်ဖြစ်ပါရဲ့နဲ့နိဗ္ဗာန်မခိုင်မြဲသောအမြင့်မရှိသောအာဟိစိတ်ဖြစ်ပါလျက်နိဗ္ဗာန်ကိုအာယုံပြုနိုင်တယ်လို့ပြောလဲမနောဓာရဝဇံမယ်မတင့်တယ်တဲ့အာတောပနာဖြစ်ပြီးတော့အင်မတန်တင့်တယ်ကောင်းမွန်တဲ့နိဗ္ဗာန်ကိုအာယုံပြုနိုင်တယ်ပြောလဲမနောဓာရဝဇံမယ်နောက်တစ်ချက်တတိယအောင်ပြောဦးမယ်မဟာကရိယာညာနာတံပြုတ်စိတ်၄ပါးကိုကျွန်တော်တို့ဘယ်လိုသင်ထားလဲမာကရိယာညာတန်လေးဒီအလုံးစုံအာယုံပြုတယ်လေမာကရိယာညာတန်လေးကိုကျမတို့ဘာတင်ထားလဲတပ်ပင်ညုဒညံတော်အလားဖြစ်သောစိတ်လို့မပြောထားဘူးလားအဲ့တော့နားလည်အောင်ပြန်ပြောဦးမယ်မဟာကရိယာတပ်ပင်ညုဒညံတော်ဤအရာကိုကောက်ပြပါလို့ပြောရင်မဟာကရိယာညာနာတန်ပြုတ်စိတ်၄ပါး၌ရှင်သောပညာစေတသိက်တပ်ပင်ညုဒညံလို့မေးထားလို့ဟုတ်လားတပ်ပင်ညုဒညံတော်ကောက်ပြပါလို့ပြောရင်
มหากริยาญาณตัมปิโสสลีบาในศีลโตปัญญาเสตติญาณโตกောက်ดาลิหุล่ะมหากริยาญาณตันลีมาศีลเนเสตติปองติธรรมเมษวยเมีย30เนกะนะบาสิเด5บาสิเดเนาะมหากริยามาเสตติ35สิเดไอ้นี่เทมาปัญญาเสตติมะปาอูล่ะมหากริยาญาณตันสุเสตติ35อะมาปัญญามะปาอูล่ะไอ้นี่ปัญญาติตัปปิญญุตญาณเนาะสออะห่าเอาပြောล่ะだからมหากริยาญาณตัมปิโสส4บา内ရှင်တော်ปัญญาเสตติติตัปปิญญุตญาณတော်ရှင်းล่ะだからไอ้ปัญญาเสตติติบาโอบาเบสိတ်เนี่ยရှင်တယ်လေปัญญาเสตติติเบสိတ်เนี่ยရှင်တယ်มหากริยาญาณตัมปิโสส4บา内ရှင်มาบ่မဟုတ်ล่ะไอ้มหากริยาญาณตัมปิโสส4บาติบาโกอายุปุตတယ်บานิพพานကိုလဲအလုံးစုံတော့ဘာနိဗ္ဗာန်ကိုလဲအလုံးစုံတော့သဘောပေါက်သလား तू အာယုံပြုတာအဲ့ဒါအကုန်အာယုံမပြုဘူးလားဒါကြောင့်တပ္ပညုတဉာဏ်တော်နဲ့ရှင်တဲ့စိတ်ဒီမာဂရိယာဉာဏ်တန်လေးပဲအဲ့ဒီမာဂရိယာဉာဏ်တန်လေးဒီတိရမန်ကမကြံရအောင်လုံးဝဆုံးနဲ့အကုန်မြင်တပ္ပညံတော်အစွမ်းတည်းလို့ဆိုရဲမှန်လားမနဲ့မာဂရိယာညာတန်လေးမှာရှင်တော်ပညာသည်ပညာနဲ့ပညာမာဂရိယာညာတန်လေးကအလုံးစုံအာယုံပြုရင်သူနဲ့ရှင်တဲ့စေတသိက်35လဲအလုံးစုံအာယုံပြုမှာမဟုတ်ဘူးလားဘာလို့လဲဘာလို့လဲမာဂရိယာညာတန်လေးကအလုံးစုံသောစိတ်89စေတသိက်50နှစ်ရုပ်28နိဗ္ဗာန်ပညာကိုအာယုံပြုရင်သူနဲ့ရှင်နဲ့စေတသိက်35ကလည်းအဲ့ဒါတွေကိုအာယုံပြုတယ်။ဘာလို့အဲ့လိုပြုတာလဲ။ဘယ်လိုပြောမလဲ။စိတ်နဲ့စိတ်နဲ့စိတ်နဲ့ဘာနဲ့တူမှာလဲ။ဘာအရာပြောမလဲ။တိတိကျကျပြော။ဧကရမဏဒါနဲ့ထောက်လေ။စိတ်ယူတဲ့အာယုံကိုစေတသိက်တွေကယူတယ်ဟုတ်တယ်လားစိတ်နဲ့စေတသိက်တို့ဒီဧကရမဏဟူသောဟဲ့လားစေတသိက်တို့ရဲ့အင်္ဂါအရာစိတ်ယူတဲ့အာယုံကိုသူနဲ့ရှင်တဲ့စေတသိက်တွေကရောမယူဘူးလားအေးကိုသိရတာနဲ့မဖြစ်တတ်ဖဲဖြစ်နေမှာဆိုလို့သဘောရောပေါက်တယ်လားအဲဒါဆိုရင်မာဂရိယာညာတန်လေးကအလုံးစုံကိုအာယုံပြုရင်သူနဲ့ရှင်တဲ့စေတသိက်အကုန်လုံးကရောလုံးစုံမယ်အဲ့ဒီထဲကပညာကိုဉာဏ်တော်လို့ကောက်တာမဟုတ်ဘူးလားဟမ်ဉာဏ်ဟုတ်အမိရသောစေတသိက်မှာအေးလေအဲ့ကြောင့်တပ္ပညုတဉာဏ်လို့ပြောရင်ပညာကိုကောက်ရတာလေဟိုသဘောရောပေါက်ရဲ့လားတော့ကြကြစာကစာလိုတက်တက်ပဲဖြစ်နေပြီးတော့ဓမ္မမိတ်ဆွေတို့မဆက်ဆက်မိတဲ့အခါနားမလည်ဘူးဖြစ်နေတာအခုနားလည်ပြီလားဉာဏ်ဟုတ်အမိရသောစေတသိက်ပညာစေတသိက်ရဲ့တခြားအမိအာမောပြင်းငိမ့်တရေအာမောဟာဟုတ်ပြီလားညံဆိုရင်ညံဟုအမိယာသောစေတသိက်ပညာစေတသိက်ကံဟုအမိယာသောစေတသိက်အဲလိုမျိုးလေးတွေသွားမယ်တပိညုတညံတော်အရာကိုကောက်ပါဆိုရင်မဟာကရိယာညာနာတံပြုစိတ်၄ပါး၌ရှင်သောပညာတတ္တာတွေပါတွေကိုမကောက်ဘူးတပ္ပညုတဉာဏ်တော်၌ရှိသောတတ္တာလို့ပြောရင်တော့အဲ့ဒီမဟာကရိယာဉာဏ်တန်လေး၌ရှိသောတတ္တာပေါ့မဟုတ်ဘူးလားသဘောပေါက်ရဲ့လားတော်ကြာတပ္ပညုတဉာဏ်တော်ကြီးကတိယတိကျွန်တော်တို့နေတိုင်းရှိခိုးတဲ့တိယမင်းကမကြံရအောင်လောဝဆုံးလေးအကုန်မြင်တပ္ပညံတော်အစွမ်းဒီဆိုတော့ဆိုတဲ့အဲ့ဒါဘာလဲပြောတိဘူးဆိုပြီးမလောရဘူးသဘောပေါက်ပြီနော်သတိထားအောင်တပ္ပညုတဉာဏ်တော်အလားအားရစိတ်ပင်ဖြစ်တော်လေအလုံးစုံကိုအာယုံပြုနိုင်သောစိတ်ကိုဖော်ပြပါဆိုရင်မနှောရွာတာလို့ဆိုတာတပ္ပညုတောဉာဏ်တော်ကဲ့သို့ဟလာအာယုံပြုနိုင်သောမဟေဂုတ်စိတ်ကိုဖော်ပြပါဘိညာဉ်ဘောကရိယာဘိညာဉ်မဟုတ်ဘူးလားရူပဝစ္စရာကရိယာပိစမဇံအဲ့ဒါမဟေဂုတ်ကြီးမဟုတ်ဘူးလားတပ္ပညုတဉာဏ်တော်အလားအာယုံပြုနိုင်သောမဟေဂုတ်စိတ်ကိုဖော်ပြဟဲရှားလို့လည်းမတွေ့ဘူးမဟေဂုတ်စိတ်တွေကဘိညာဉ်တွေ့ကျင်သောရူပစိတ်15ပါးဒီကတိုင်းပညာဆိုပြီး26ပါးကြက်ထားတယ်ဟုတ်တယ်အာကာရောဝိညာဉ်ရောအာကိန်တို့လည်းကြက်ထားတယ်တပ္ပညုတဉာဏ်တော်လားအာယုံပြုနိုင်တဲ့မဟေဂုတ်ရှားမတွေ့ဘူးတကယ်တော့ကရိယာအဘိညာဉ်ဒီအလုံးစုံပဲမဟုတ်ဘူးလားဒါဆိုရင်တပ္ပညုတဉာဏ်တော်ဤရှေသွားဖြစ်သောစိတ်ကိုဖော်ပြပါ
มโนรวาราวสันตะวินยุตะญันโตอินอกไลผิดโตอัปปนาโซสิกกูพอปะบาอเบญญินกริยาบาอเบญญินเลยอเบญญินลุผิดอ่ำมะเปกูเบญลากริเบญลาญินมีล่ะอะไรจังกูโลรีวิชั่นไตอองนี่ยูยูตินเนี่ยตะชู่ส่วนตะชู่ธรรมมิตรสิริบาเลยสามีเว่จောက်ติดิสามีจောက်တော့อภิธรรมตินเนี่ยโอ้ไล่แท้ตะมั้ยสามีไม่ผีอูสอตะชู่ไล่ตะเด้ဟုတ်တယ်လေตက်တော့ตက်သွားတယ် तू အစမ်းစာမေးဝဲတွေနေကြရင် तू လစ်ထားတယ်မတက်ဘူးလေ तू สามีမမဖြစ်ခြင်းတော့สามีเว่จောက်တဲ့ယောဂဖြစ်နေလေเนาะธรรมมิตรเอซัมเนอะราเอซัมเนเกชั่นล่ะบาเลยฟิกยาบาญาบ่ဟုတ်တယ်လားเอโซฟรีเนียရှိတယ်လို့လေကူလေအိဇမနီဗာလေအိဇမနီရှင်ဖီယာဗာလေအမျိုးပြည်ဖြစ်ကုန်တော့မှာပေါ့နော်စာမေးဝဲမေးခွန်းဆိုရင်ဗာဖြစ်လေသူကကြောက်အဲ့ဒါနဲ့အဲ့ဒီလိုကနေပြီးတော့သူလဲကိုးပိုင်းလုံးတော့ပြီးသွားတယ်ဒီလိုအချိန်ကျတော့စာမွဲဆိုတော့သူမလာတော့ဘူးလေမလာတော့တဲ့အခါကျတော့တက်တင်တာသူပဲတက်တော့မယ်ခုဓမ္မမိတ်ဆွေတို့ကြည့်ပါအောင်အရင်အချိန်နေနဲ့ခုအချိန်နေတူသေးလားတော်တော်တက်မလာဘူးလားအကောင်းပြပြလားညင်းမလာဘူးလားလို့ပြောပြတာမိကုန်းနေလေးလာလေးလာလာတော့ဒီလိုစဉ်းစားရတယ်ဒီလိုစဉ်းစားအဲ့ဒါဘာလို့လေးကျင့်နေလဲဆိုရင်ကျမတို့ရဲ့ life မှာသွားမှာအဲ့တိုင်းသွားမှာလေအဲ့ဒီစဉ်းစားတာကိုသွားမှာမဟုတ်ဘူးလားအဲ့ဒါညီးပဲဓမ္မမိတ်ဆွေများအခုဓမ္မမိတ်ဆွေတို့ကျမတွဲခေါ်ပေးတာဓမ္မမိတ်ဆွေတို့စာမွဲအောင်ဖို့လုပ်ပေးနေတယ်များထင်လားအဲ့ဒါသင်ပေးနေတာဓမ္မမိတ်ဆွေများအဲ့ဒီအသည့်လေးကိုလက်တွေ့တကယ်ဆာမွေဆရာတော်ကြီးတွေထုတ်တဲ့မိကုံးမှာဖြည့်ကြည့်လိုက်သုံးကြည့်လိုက်နောက်ထပ်ဘဝ life မှာလာမယ်လာသည်မပုစ္ဆာတွေဓမ္မမိတ်ဆွေတို့ကဓမ္မမိတ်ဆွေတို့ဖြည့်ရှင်းရမှာလေကိုယ်လောကဒဏ်နဲ့ကိုယ်သွားမှာမဟုတ်ဘူးလားเนาะအဲ့ဒါကိုယ်လောကဒဏ်ကိုဖြည့်ရှင်းဖို့လက်နဲ့တွေပဲဟောဒီလိုစဉ်းစားရတယ်ဒါအဲ့ဒါလေးကိုရသွားစေချင်တာဒါကြောင့်ဓမ္မမိတ်ဆွေတို့အရင်နဲ့ဆိုင်အခုတော်တော်လေးကိုမသိလာအောင်လားအရင်သိပုံနဲ့အခုမတူတော့ဘူးလေกว่าลาดีมะล่ะอะล่ะบาเลยကိုယ့်ရဲ့調査အထုံးမှုလေဓမ္မမိတ်ဆွေတို့ပေးဆက်ထားတဲ့အချိန်နေဓမ္မမိတ်ဆွေတို့ပေးထားတဲ့ခွန်အားတွေအဲ့ဒါတွေကဒီမှာပြန်ပြီးအကျိုးရလက်ကောင်းမလားဟုတ်လားကိုယ်စိုက်တော့အပေရဲ့เนาะကိုယ်ပြန်ချိန်တာမှာပဲမဟုတ်ဘူးလားကိုမျိုးစေ့တွေကအခုအပေနေပေါက်ပြီးတော့ကိုအသေးအပွင့်နေဝေစားလိုက်ကိုရိတ်သိမ်းရမှာအဲ့ဒီကဘသူစားမှာလဲဓမ္မမိတ်ဆွေတို့ပဲကျမတို့လာစားလို့မရအောင်သဘောပေါက်ရမယ်ဟုတ်ပြီเนาะအဲ့ဒါကြောင့်調査လို့ရှင်ဖြစ်ကိုဖြစ်လားမဖြစ်ဘူးလားဒါကြောင့်အဲ့ဒါဝီရိယဒီပတိဘာနဲ့စခဲ့လဲစန္ဒာဒီပတိနဲ့စခဲ့တာတခြားမှာဘဝမှာဟုတ်လားဗိဓမ္မာသင်္နှန်းစတဲ့တည်းကစန္ဒာကိုအဓိပတိထားခဲ့တာဝရိယတွေရောအဓိပတိမထားခဲ့ဘူးလားစိတ်တွေကလည်းတန့်ကြက်ခံနေမဖြေပါနဲ့တော့ဟဲ့မထူတော့ပါဘူးရှင်မအဲအန်တီရဲ့မလုံနေပါနဲ့အန်တီအမြဲတမ်းဘဲဥတော့မကွဲဘူးဟိုးရသလောက်ပဲဟောအဲ့ဒါလည်းပါလေစိတ်တာဒီပတိသူများတွေဘလို့လှုပ်လှုပ်မလှုပ်ဘူးတကယ်ကိုကျမတို့စီမှာအလိုနဲ့ပဲအောင်သွားတာဒီအများကြီးပဲလေ။ဟောနောက်ဆုံးကြရင်ညံနဲ့ရှင်ပြီးအလုတ်လုတ်သွားတယ်။ဝိမန္တာအဓိပတိအဓိပတိဆိုအောင်မြင်ခြင်းတရားတွေပဲမဟုတ်လား။ဒါကြောင့်ဓမ္မမိတ်ဆွေတို့စာမေးပွဲလောက်ကိုထည့်မတွက်နဲ့။အေးအေးဆေးဆေးသွားလိမ့်မယ်။ကျန်တာအကြောင်းကောက်အောင်လုတ်သွား။သဘောပေါက်ပြီနော်။ကဲအဲ့ဒါလေးတွေကကြားဖြတ်ပြောပြောပြီးသွားတာ။ဒါဆိုရင်နောက်တစ်ပုဒ်စာဆင်းကြအောင်မယ်။ယုံမြင်တန်ကြာဂျူဒုတည်း၌ဒါဘာမှမရေမကြည်ဘူးလိုင်းတာမှာငဲ့မှုတ်ခေါင်ပါဒုက္ခသည်များဆိုရဲဒုက္ခိတတ္တဝါဟုတ်လားရှင်တွေ့မြင်ရသောတနာကျင်နာမှုသည်ဆိုရဲအဲ့ဒါပါလေကရုဏာကရုဏာသည်တဲ့ကုသိုလ်ရမရရှင်းပြပါဆိုရိုးရိုးပြောရင်တော့တနာကုသိုလ်ရတာဘောလို့ဖြေမှာပေါ့အဘိဓမ္မာရှုထောင့်ဟာဖြေရမှာကရုဏာသည်ကရုဏာဖြစ်နေရင်ကရုဏာစေတသိက်သည်ကုသိုလ်ရမရဆိုရင်ကရုဏာရှင်နဲ့ရပါတယ်မရဘူးဒီတိုင်းပြောလို့မရဘူးကရုဏာရှင်နဲ့စိတ်ကိုကြည့်ရမယ်ကရုဏာရှင်နဲ့စိတ်ဒီဘယ်နှစ်ပါးလဲကရုဏာရှင်နာ28ပါးပါ၄လဲမဟာကုသိုလ်စိတ်10ပါးမဟာကရိယာစိတ်10ပါးမဟေကုတ်ပထမဇန်စိတ်3ပါးဒုတိယဇန်စိတ်3ပါးတတိယဇန်စိတ်3ပါးသတုဋ္ဌဇန်စိတ်3ပါးကရုဏာရှင်နဲ့စိတ်က28အခုကျွန်တော်တို့ဒီဇေယဒီအဘိဓမ္မာမှာပါတဲ့တယုတ်တွေဒီ definite ပဲဒါပါမိတ်ဆွေရမှားเสียပါမှာ
ม่ใช่อะไรเดียวเดียช้าไม่ใช่กรุณาสินเนสิมากามาโดบนาเนสเลียมหากุฎุมหากริยาตัศช่าวเทมามหากุฎุปานีเมฆก็ปัทมสันต้องลุบย่อเลยปัทมสันกุฎุปัทมสันวิเบปัทมสันกริยาต้องมาป่าไอ้มาเลยปัทมสันกุฎุมาป่าวละทุเรียสันสิต้องมามาโอกุฎุจะพามาป่าวละเตรียสันสิต้องมามาโอกุฎุมาป่าวละสรุปท่าสันสิต้องมามาโอถ้าสุกรุณาลีพี่นี่เลยเฉยมากรีกรุณาดีกุฎุยามียายาเลยเบกุฎุที่ยาเลยมหากุฎุเลยยามหากุฎุสุเรกามากุฎุเลยยาเลยเมเหกุปัทมสันดุริยสันตติยสันสรุธาสันกุฎุอธิโยยาไหนดีตบอกว่าไหมน่าเลยเลยเนาะถ้าสุกุฎุยามียายาบาเลยยาเทมาสุเนาะกุฎุยามียายาบอกลูกพี่เมแต่เดียบยามาเดียดอุจมาลุสุดาวดาวดาวเนี่ยเดียลุไม่ยาวละเราเราเราแย่ในอารมณ์เนาะเราเราเราอยู่อีเอที่วันนี้เนี่ยแต่ว่าบ่าวีละไอ้ลูกกูตัวยามียาสุยยาบาดเอสุยไอ้ที่ยาบาดเอวิจูบียามเลยกูตัวเช่นไอ้สิ่งเดียมากูตัวปานีโดจ้าแต่น่าจะน่ามุดีกูตัวยานในบาดีที่ที่จะจับยามเอสุยสามีน่าเช่าเสื้อตัวผิวจีบางทุกมาไม่สุยเนี่ยกรุณาเช่นนั้นเสื้อชิ้นมูลาเช่นปีหน้ามาเลยเช่นนั้นก่อนหน้าเลยบาละพี่น้ามาก่อนหน้าลี้เลยนั่นเสียชีวิตพี่มาก่อนหน้าลี้เลยฮัลโหลอะไรกรุณาชินเนสัยบังเปล่าเลยนั่นเสียชีวิตอะไรเทมากุฎุสิทธิ์แต่สวยทุลุมยาวละนั่นเสียชีวิตเทียมหากุฎุสิบปายเลยไหมมหากริยาเชิงเข้มไหมเมรูปาวสระกุฎุดีมาปารุดาสัสลีบามาปานิวละอะไรสวยอารมณ์กุฎุสิบเนบาดีดีบานเป็นบาบาลเส้นบาบาลเลยชินเนาะอะไรยิ่งลุยาลามยาวละอ่ะกูดีเทมาพอเย็บไปเลยลูกจะมาดูสาวเทมาสาเจแค่รู้ว่ารูปาวสระบาดูด้าสักกูดูรีบาร์มีเยี่ยมเลยจะมาดูยีน่าแม่ก็ไปเทมาเซนโตดูริยาเซนโตเตอริยาเซนโตสรุธาเซนโตเลยไอ้ลูกเยี่ยมมีอาวุลาลูกยาเลยเนาะโอเคยามละทีมีก็สตาร์บาน่ารู้จี้อ่ะโกไปลงละไม่ใช่ดอสเซย์ซะลงละซาบาเลยวริยาเลยหละโกไปลงละไม่ใช่ดอสเซย์ซะวิริยะไม่ใช่ดอสเซย์วิริยะไม่ใช่เนี่ยเซย์บ่าวบ่หลอกเลย16บาบาฤเลยดุริสะวิญญ์70ตัมปริสัยดุริตันติรณะโตปิสะดวาระวสันติ16บาโอเคท่านก็อย่ากุศลขอผัดบ่าวอาจจะเพียอยู่บีดมีงูหน้าไปมาเปลี่ยนเพลงตุ๊ดบ้าสีขาวจริงจังมันลอยได้ยุ่ยตุ๊ดแต่ตาหมูผิวหนีดูเย็ดแต่แต่มาพี่ตัวสีส้มยังสงสัยมากูตัวสีละกูตัวสีกูตัวสีมามาตัดตาพี่หนีได้เอ็ดเว็บตัดชิ้นดีบ้ากูตัวเลยตาดาดีดอดมูบอดอดาบอปานาดีปาดาซาดอดาหมอบุล่ะถ้าส่วนดอดมูใส่บอลบมูใส่บลมันไม่เพียบุลีถ้าส่วนดอดมูใส่มามาเป็นหน้าป้าสิเลยหน้าป้ามามาหน้าป้าลงล่ะนี่ก็มีอันเป็นจีตูดบ้าอีเสกไข่มูจาวสุดเอ็ดเรจาอาติงคาถ้าส่วนพอไลบีดอมเนตตาตาฮาโกตาดีกาตันเปียวอาตาติงคาริกาดอเดมูเซ่เซ่ลูยลูมียาวเนาะดอเดมูเซ่อะไรยาวไปอะไรมามาเซ่เดติกูช้ามาหมูล่ะเซ่เกเซ่เดติกูช้าบาสโรดอเดมูฮัลลาดีตาติงคาริกาเซ่มาชินเนเซ่เดติบ่าวมีนั่นเส้นเนบ่นั่นเส้นเนบ่ฮัลล่ะปีนี้จีโน่อินยาดมันเซ่เดติกาเส้นเนบ่ามอสเตอร์เว็บยอมเนาะตาบากุดละตาดารีนาเซ่เดติกาลีบ่าโพสต์เอาเศษได้ก็ลีบะที่นั่นไม่ได้เนี่ยเศษแต่ก็เอาไปทำพิมพ์มาโมบุลีเนี่ยเศษอะไรที่มาอันนี้จะเปลี่ยนชาอันนี้จะโยกีก้าไอ้ตาเมสเซียโกโก้ซาที่นั่นไม่ได้งากุอะไรงากุขนาดเพลย์เพลย์บีดจีเลยก่อนที่ฉันจะเปลี่ยนจีไอ้ไงนี่ละบ้าละมาบ้าที่นั่นไม่ได้มาเทเน่แต
แต่ค่ะไอ้ตามิสเรียกกุ๊กซ่าฉินิโอจิตุรวาสิไคเนี่ยมันล้วยตาอยู่ตุแต่ตัดนี่ได้เฉยมามนาลูราปาล่ะน่ะเหมียวนี่ราปาล่ะนองท้าผิดอ่ะไม่ป่าเองไอ้ห่าว่าเพลไล่งากูเปลี่ยนหนุ๊กไล่20นาทีอ่ะงาเปลี่ยนหนุ๊กอี18ป่าตบอปอกพี่ล่ะไอ้ลูกซินซ่ามั้ยยามล่ะแกปี้တော့มานอกตะบายโหจิปิ้วปี้တော့ก้าวหมู่กุตุก้าวหมู่กูอะพั่นพั่นอแม่ยะณีတော့ปกกุอีตันตันเวมีตวยเยผิดတော့เสดตะเต็มมาแต้นหล่นซ้ากะอแม่ยะเด้อแห่อแม่ยะณีอแม่ยะณีเด้อสุเรณียามาหละอแม่ยะเด้อณียามาก้าวหมู่กุตุรีกูอแม่ยะชีติตะติหุเตล่ะจิตเตดูริโหตริยะณีเรลุต้องไปแม้ตริมะห่ออะราติญญาถ้าสวยก้าวมุกุตุริโกอแม่ยะณีเรอภัมปันอแม่ยะเรสวยจมารุตริยะซินตื่นท้าเดตุสอะราอนุตติเวลีอนุตติเวอภัมปันแท้ๆตริยะราอนุตติดาแม้ธรรมเมษวยราปฐมาซินมาตั้วบีอนุตติตั้วไม่เยียออตติเวเยียออหุเตล่ะพยากรณีโกอภัมปันแท้ๆอแม่ยะยินพุทธานุตติธรรมานุตติจ้าพูดได้มั้ยล่ะอะกุษากามุกุโตโกอภัมปันอ่ําแม่ยารามาอ่ําแม่ยาราลีโต้ไล่ได้กุโตโกจี้ไล่ได้ด้วยดาติตติเสตะไถဖြစ်ပါဒီတလုံးလေးပဲနားလဲပြီเนาะแกနံပါတ်1လုံးละမကူလုံးလာဟုအမိယာသောစေတသိက်မှာဟုတ်တယ်ညာဟုအမိယာသောစေတသိက်မှာပညာဟုတ်တယ်အမောဟကြိုက်တာကြီးအဲ့ဒီတော့မှအဲ့ဒီစေတသိက်တို့နဲ့ရှင်နိုင်သောစိတ်သယုတ်ဆိုဝရိယနဲ့ရှင်နိုင်သောစိတ်သယုတ်မှာဝရိယရှင်နာသည်83105ဟုတ်တယ်နော်အဲ့ဒါကိုဖော်ပေးရမှာနော်ဆာမိုပဲကြားတယ်တခါပညာရှင်နာကြတော့4089ပြန်ပြီးတော့အသေးစိတ်ကြည့်ရကဲနံပါတ်3ပု္ပ္ပာဒါတစ်ချက်ပြီးတော့မှစိတ်အ ਨੇ ဆုံးနဲ့ရှင်နိုင်သောစေတသိက်အာဟုတုရဲ့ပေါင်းဖို့ဆိုနိုင်တော့အဓိကဒါအရေးမကြီးဘူးလိုင်းတရမှာအာဟုတုစိတ်ဖြစ်တိုင်းပါဝင်ကြသည်အာဟုတုစေတသိက်များလို့ပါလားအာဟုတုစိတ်ဖြစ်တိုင်းပါဝင်ကြသည်အညာတမန်းစေတသိက်များလို့ပါလားဒါဆိုရင်အာဟုတုစိတ်ဖြစ်တိုင်းပါဝင်တဲ့စေတသိက်ဒီနှစ်အုပ်စုတွေကရှားရတော့မှာအညာ73တွေကလည်းရှားရမယ်အာဟုတုစေတသိက်တွေကလည်းရှားရမယ်ဆိုအညာ73တွေကတပါစိတ်တာတာဒရဏစေတိခုနှစ်ပကိစေတိသုံး6ပါးတည်းဟာဝီဝီဝီပြီးတပါကုတလာတာဒရဏစေတိလေးပေါက်လိုက်ရင်14ပါးနားလည်ပြီနော်အဲ့တော့တိတ်ချဖတ်နော်အခုသူစိတ်ဖြစ်တိုင်းပါဝင်ကြသည်အညာတမန်းစေတိများလို့ပြောရင်တပါစိတ်တာတာရဏစေတိခုနှစ်ပါးပကိစေတိအဂုတုစိတ်ဖြစ်တိုင်းပါဝင်ကြသည်ပကိစေတသိက်များလို့အမင်းဝီဝီဝီပဲဖြစ်ရမယ်အဂုတုစိတ်ဖြစ်တိုင်းပါဝင်ကြသည်အဂုတုစေတသိက်များဆိုရင်တပါကုတလာတာဒရဏစေတသိက်ဘာမှမပြောထားရင်နော်14ပါအဲ့လိုမိကုံးကိုလေ့ကျင့်ထားလိုက်ရင်ဘာမင်းမဖြစ်နိုင်မယ်နော်မိကုံးကိုစေးဆက်ဖတ်မယ်နော်ကဲနောက်တစ်ခုကစိတ်အ ਨੇ ဆုံးနဲ့ရှင်နိုင်တော်စေဘောင်းမေးတာလဲစေတသိက်ကိုမေးတာစေတသိက်တွေထဲမှာစေတသိက်ကိုမေးတယ်ဆိုစေတသိက်ကိုကျမတို့ကရေးရမယ်ဆိုစေတသိက်ကိုလိုင်းတာထားရင်ကျမတို့ကစေတသိက်ကိုမေးရင်တံပြောကနေထဲမှာကျမတို့ကရှားမှာပေါ့ဟုတ်လားဟုတ်လားစိတ်အ ਨੇ ဆုံးနဲ့ရှင်နိုင်တော်စေတသိက်ဆိုတံပြောကနေကစေတသိက်52ပါးတည်းကစိတ်အ ਨੇ ဆုံးဆိုတပါးနဲ့ရှင်နာဆိုပါလေစိတ်ကဲနောက်မိကုန်းကိုကြည်လိုက်တော့စေတသိက်အ ਨੇ ဆုံးနဲ့ရှင်သောစိတ်ဆိုစိတ်ကိုလိုင်းထားစိတ်ကိုမေးပြီဆိုရင်တင်ငါဟာနေတဲ့ကကျွန်တော်တို့ကြည်ရမှာဟုတ်တယ်လားစေတသိက်အ ਨੇ ဆုံးနဲ့ရှင်သောစိတ်ဆိုရင်စိတ်ဒီမှာစေတသိက်အ ਨੇ ဆုံးဆိုရင်စေတသိက်တို့ဒီအ ਨੇ ဆုံးပါပဲရှိတယ်တပ္ပစိတ်တာတာရဏစေတသိက်ခုနှစ်ပါသူနဲ့ရှင်တဲ့စိတ်ကိုပြန်ရှာရင်က
ทวีปเศร้าวิญญาณเสดดีไม่กงสตาร์บีบาร์เลยว่าไม่สวยโอเคนับไปเลยพ่อบ่าวแต่เราอินทรงพระเลยไหมวิเดตกาสว่าสิ่งที่มาดูทุจริตเปล่าอยู่ตัวสิ่งที่มีมาเดชาปิตุสันอินสุวิริติโตอเปมิญาณิปิญญาตัวสิ่งนี้สิ่งเนี่ยอยู่บ้าป่าละมาป่าวสุดาลีเยกุเนียบาลามียาวยาบีปีนารุกพระเมสิ่งที่น่าสิทธิ์นะอันนี้เราอีด้วยไรเด็กค่ะทำไมไม่สวยรู้เช่าไรด่ะเช่าไรมาเจ้าเอาเลยเข้าใจละสิทธิ์นะทำไมไม่ดีเด็กดูข้าวเป็นอะไรบาเย่แม่ไม่ดีอยู่สมองตัวเป็นเอามาเต้นน้องสาวบาร์เลยสิทธิ์เด็กก็สิ่งนี้มีอะไรด้วยเช่นสุดจำมาดูอาชีพสากุเนี่ยมาใส่มือเลยตัวเราไม่ใส่มือเลยมาอยู่เองเลยไม่ใส่มือบ่ทำไมอ๋องารู้ด่าเลยที่คุณตีกุญยาบีวันตาไรด่าปาลีจะลงโทบีเฮสิทธิ์เด็กก็สิ่งนี้มีอะไรด้วยเราสิทธิ์นะทำไมไม่ดีเด็กลูกขอเลยเข้าใจละไอ้วันตาตัวนี้ละกูดูสิโลกาเวบาลีลานิมาโอมติวุบาลีสิเดน่าเลบาลีตมะมุทิติบาลีมุทิติมุทิติกามะมะมุนอกกะสาโอผัดไลสิตะไตโกสิเนอะมะยีตั่วชิงซอชิงไซอะมะสิตะไตยะจมะรุเตนาบาเรหุเตละเอรินีอะยาเตปีติเนกรุณาสิตะไตปาวมีมะสิชีจะติโอพอปะบาซวยปีติชินเนสิกกะบะลောက်เลသောမနတသဟဂုတ်စေ52ပါးဆိုရင်ပိဋိပေါင်း52ပါးပေါ့ကရုဏာစေတသိက်ပေါင်းဘယ်လောက်ရှိတယ်လဲဆိုတော့ကရုဏာရှင်နာက28ဆိုကရုဏာပေါင်း28ပေါ့ဟုတ်တယ်လားလောဘစေတသိက်ပေါင်းမိမရှိသည်လောဘစေတသိက်ပေါင်းလောဘစေတသိက်ပေါင်းဟာโลภะสิทธิ์ตะไบ้มีญาติสิทธิ์นี่โลภะสิทธิ์ตะไบ้แต่ปุรุรุจองๆเนี่ยจม้าโหจิเนี่ยโลภะสิทธิ์ตะไบ้10บาบ่โลภะมูสิทธิ์10บาเลยหมอรู้ล่ะเอ้าปิ้วပြီးတော့จีနေတယ်ภัตตะสิทธิ์ตะไบ้ဒီล่ะกุฏิริปิ้วจองๆแจนနေတယ်สิทธิ์ตะไบ้มีญาติสิทธิ์นี่စေတသိက်ပေါင်းမိမြရှိသည်နီစေတသိက်52ပါးဝေဖတ်သစေတသိက်ဘယ်နှပါးပါသည်နီတပါးပဲစေတသိက်52ပါးထဲမှာဖတ်သ89ဆို52ပါးထဲမှာ89ဘယ်လိုမှလေလားမေကွန်းဆိုတာအဲ့ဒါပဲမေကွန်းမေးတာဒါစေတသိက်ပေါင်းမိမြရှိသည်နီစေတသိက်52ပါးဝေဖတ်သစေတသိက်ဘယ်နှပါးပါသနည်းသို့တော်ရှင်စိတ်အမြာစေတသိက်ရအရာဖတ်သစေတသိက်ပေါင်းမိညာအထိများလာနိုင်ပါသနည်းဖတ်သစေတသိက်ရှင်နာ89121ဆိုရေးဖတ်တာပါသာပဲပေါ့ဓမ္မပဲအဲ့ဒီအတိုင်းရှင်စိတ်အမြစေတသိက်ရအနီးအရာကရုဏာစေတသိက်ပေါင်းမိမြရှိနိုင်သည်နီး28ဖြစ်သွားမှာပေါ့ညင်းလားစေတသိက်52ပါးထဲမှာတချို့မရသေးဘူးစေတချို့ဘလို့ကြောင်နေလဲမသိဘူးအေးပါကြောင်တတ်တယ်ဒီအချင်းကကြောင်ချိန်ပဲဓမ္မမင်းစေလို့လည်းကြောင်နေကျွန်မလည်းကြောင်နေတာဟောအဲ့တော့ခက်ကြောင်ကြောင်ညင်းမဲ့တင်ညဆိုပဲစေတသိက်52ပါးထဲမှာကရုဏာစေတသိက်ဘယ်နှပါးလဲတပါးပဲလေကရုဏာရှင်နာဘယ်လောက်ရှင်လဲစိတ်28နဲ့ရှင်အဲ့ဒီစိတ်28ပါးတိုင်းမှာကရုဏာပါသွားရင်ကရုဏာအပေါင်း28ဖြစ်မှာပေါ့သဘောနဲ့နဲ့ပေါက်လားပေါက်တက်လို့လို့ပဲရှိသေးတယ်တိတ်မပေါက်သေးဘူးမပေါက်တပေါက်ဖြစ်နေဟုတ်ပြီနော်မေးကြည့်ဦးမင်းစေတသိက်ပေါင်း52ပါးထဲမှာတမဝါစာစေတသိက်ဘယ်နှပါးပါလဲတမဝါစာဝိရတိတပါးအဲ့ဒီတမဝါစာဝိရတိဒီစိတ်ဘယ်လောက်နဲ့ရှင်လဲ16အဲ့ဒါဆိုရင်
ละมาวาซาเศรษฐีบ้าสักชาวชิมาบ่เศรษฐีงาเซนเนปาร์เรมาดอดาเศรษฐีเป็นบ้าบ้าเศรษฐีงาเซนเนปาร์เรมาดอดาเศรษฐีเนปาร์สุยลูดีลูดีดีเศรษฐีงาเซนเนปาร์เวดอดาเศรษฐีเป็นบ้าเลยเออดูข่าวเราอยากจะรู้ไหมอันนี้ดอดาดีเซฟเราเนี่ยเชื่อเลยนักดอดมือเซฟเนี่ยแต่เสียดอดาบดีมาเลยดอดาบไม่ดีมาเลยดอดาบไม่สนนักคู่บ่ดอดาสิจะได้ดีจะบาปเสียดอเลยตุเชนันนักบาปเสียดอดอดมืออาติงคาริกาจะเลยตุบาวาโรจะบาตาติงคาริกามาเลยจะบาสอดอดาสิจะได้ดีบ่น้าท้องมาแน่รอสิ่งใดบ้ามีมีสิ่งใดนี่สิ่งใดงาเส้นนับบ้าเวมาน่าสิ่งใดเป็นบ้าบ้าเดนี่มาน่าสิ่งโน้สิ่งมาลบมือเดทีกะจ้าวิบิโอสิลิตาสุยมาน่าบ้าลีบ้าเนเน่เข้าลาบิสิ่งใดงาเส้นนับบ้าเวอุดิสาสิ่งใดเป็นบ้าบ้าเดนี่อุดิสาบ้ามีมีพิลานในเดนี่อุดิสาบ้ามีมีสิ่งในเดนี่เส้นบ้าบ้าอุดิสาดีมอสดูส่วนอากูดูสิเส้นบ้าอาส่วนอุดิสาบ้าเอร่าบลาวจีเดเลสอัลลูตัวมันเนเน่น้าเลวีละน้าเลวลาเรามาเขาไม่ยิ่งไหนเนี่ยลูนี่ไปยันอภิกาสูเลยจะบ้าบัวน้าเลยเราเอาอะไรไปอาน้ำเลยมาเลจินต์ลูลูเลจินต์ลูลูเนี่ยเลยดูโอ้ทั้งคู่ยากูเสียก็กูเลจินต์เนาะมุดามาบ้าลิงามาโชว์อยู่ซาเลยไม่งั้นเลยจะขาดเลยเส้นอ่ะเส้นซ่าเลยได้ไหมเส้นซ่าลอยขัดจังจังพี่ตัวเด็ดเหรอล่ะแต่ดีท่าส่วนไม่ยาวแต่กางส่วนมันตัวเส้นซ่าเนี่ยด้วยอ่ะชัวร์อ่ะล่ะพี่อ่ะล่ะมันน่ะมีอะไรพี่รู้มั้ยกางน้องน้องอะไรแต่ดีท่ามุดามาบาลิงามาชัวร์อยู่ซาลีเอ็ดเยจีอ่ะไลน์ตามาข้าจิงเลยอยู่ยุ่เมื่อที่อาเตติไล่มีอยู่จังสีบีมาสอข้าจิงเลยอยู่บีรอเมื่อที่อาเตติไล่มีสุดเลยอัตเตปิวันเจ้าเนี่ยใส่มีบ่สายมีบ่สายเนี่ยเฉยมามาเดียวแต่ตีไล่เมลูสุรามุดาบ่มุดาเนี่ยไล่เมลูเบียวบีมาช่างเจนเนสุรอวซีดูซีไอบ่เข้าปะถ้าส่วนอัตเตมวันจังเฉยมาวซีดูซีไอการีบีรอช่างเจนาพี่เดอเจ้แต่มาอาซีวาวอร์ดีเซตเตเข้าปะเช่นบีรอมาอะไรเซตเตเนี่ยสอแต่มาอาซีวาเซตเตเนี่ยชินายโนสิงเตยุสุรอตมะสีวะเนี่ยရှင်နိုင်သောစိတ်တယုံမှာမာကုသိုလ်စိတ်7ပါးလောကုတ္တရာစိတ်အကြီးရှိအကျယ်လေး16 48ပေါ့ဟုတ်လား16 48ဒါရိုးရိုးလေးစဉ်းစားအဲ့ဒီအဖြေထွက်တယ်တချို့อ่ะအဲ့ဒီမှာသွားပြီသွားတွေးတယ်ဒါဝိရတိတမအာစီဝဝိရတိဟုတ်ပြီသူရှင်နာကတော့ဟာ16 48ဆိုတော့16ခုလို့ရှင်နေတဲ့အချိန်ဆိုရင်မာကုသိုလ်ပဲဖြစ်မှာပေါ့လောကုတ္တရာဆိုအရိယာဖြစ်သွားမှာอริยาဆိုရင်တော့မဖြစ်နိုင်ဒီဟာမူတာไล่ပြောနေတာဗျာอริยาတော့မဖြစ်နိုင်ဘူးဆိုတော့အဲ့ဓာ ड़ी လျှောက်တွေးလိုက်ရင်သူကမဟာကုသိုလ်ရှစ်ပဲရေးပြီးတော့လောကုတ္တရာ ड़ी ခြံလိုက်ရင်သူအမှတ်ကလုံးဝယောထွက်သွားအဲ့လောက်မချော်နဲ့သူကမေးတဲ့ဘောင်လေးကိုပဲစဉ်းစားရင်အဲ့ဒီစေတသိက်မှာစေရှင်နိုင်တဲ့စိတ်တွေဆိုရိုးရိုးလေးပဲသွားတမာစီဝဝိရတိစိတ်ဘလောက်ရှင်တယ်16 48တော်ပြီလေအဲ့ဒီမှာဝိရတိတမာစီဝတိဒီနေရာမှာရိုးရိုးပုံကိုယ်တွေကမတရားသက်တွေလိုက်တာလိုက်မှာပေါ့သောတာပန်နေတဂရကံနေအနာကံနေယဟန္တာတွေကတော့ရုံးတော်လိုက်မှာတော့ဟုတ်မှာမဟုတ်တော့ဘူးဒါဆိုရင်မပါတော့ဆိုဖြုတ်လဲဖြုတ်ကောအဲ့သွားရောဓမ္မမင်းရွှေတို့အဲ့တော့မချော်နဲ့နော်မလေးငါတို့ဒီလောက်ကြတော့ငါတို့ကရှာတတ်တယ်ဟေ့တွေဘာတွေသွားအဲ့ဒီမှာအဲ့ဒါအကြီးကျယ်မှာတော့မှာမဆိုင်ဘူးနော်သူကဘာစိတ်သိမ့်လဲအဲ့ဒီစိတ်သိမ့်ပြီစိတ်ဘလောက်နဲ့ရှင်လဲရိုးရိုးလေးရေးလိုက်အဲ့ဒါဆိုအမှတ်ရတယ်နားလဲတယ်နော်အဲ့လိုမျိုးသတိလဲထားဘာလို့လဲဆိုတော့ကျွန်တော်တို့ကတစ်ခုတွေ့ထားတယ်မှန်လားအကျွင်းနဲ့ယုံကြည်သူဆိုတော့အဲအဲ့ဒါနဲ့ဒါနဲ့ရောပြီးတော့ဆ ्याम နဲ့လေ့ကျင့်ထားတော့အကျွင်းမဲ့ဆိုသောတာပန်
ถ้าสุยคุณเนี่ยถ้าเป็นพี่มาบ้านเป็นมุดามาบ้านลิงามาชอบสูบีโรข้าจีงเวยูบีโรไม่ได้ยัดเด็ดไล่เด็ดเหรอยังหันนาดีโรบารีโรป้ามามาหอบบ้าวสูบอะไรป้ายอ๋อเนาะไอ้ไม่ด้วยเนาะไอ้เราที่ไม่ด้วยเนาะไอ้ที่เราที่ไม่ด้วยละเชนี่เก่าเนาะติดด้วยตัวอีนั่นเนี่ยจังตัวเลยไหมอะไรเลยตีเท้านั่นพันนี่กูตัวเก่ามือพี่ยังมีคนนับไปมาเปลี่ยนจีนกุฎูกามุพี่เฉยกันจ้าโตสิทธิ์ได้ตัวถุยเนี่ยกามุกุฎูรีเราเดินเนี่ยมาเฉยกันจ้าเลยสิทธิ์ได้สุริยากุฎูสิทธิ์เนี่ยชินีได้สิทธิ์ได้อสุสุริยาตัวบ้านตัวบ้านเอาความมาตีเนาะมาตุ้มีคนเสพไหลมาคว้ามาคว้าส่งไล่สุริยาส่งด้วยมีเรียตัวบ้านอะไรมาเวชีรามบุญละแล้วสิกุฎูกามุเรียส่งด้วยอากุฎูเรียส่งด้วยเราที่นามิดากุฎูกามุเรียส่งด้วยสุริยาชอบส่งด้วยสิรามาเอ้ารีมีมีอะไรพบยาบาสุพยุเมมบุญละปารีเลกายาดีเซตาปัตติดีเราเมาเยจีเลยเนาะมามาสิเนาะไอ้หน้าบีโรมาน่าจะไปอยู่จีเนี่ยเนี่ยเสียงบีส่วนเนี่ยเอาไลน์จ้าเนี่ยบาเลยปีนี้มันแกเนี่ยส่งเพื่อเช็ดชายาไหนสระบาเลยดีมากค่ะป่าวินโดเสียมีอาสุยปีนี้เลยเสียมีดีมากค่ะเลยเสียมีสระที่มาไม่สวยมีอยู่อยู่สินะจีดีมากค่ะเสียเนี่ยสิกาคนเนี่ยเสียเนี่ยสิเตียเนี่ยเตียดเสียคนเสียชีเตียดเสียเฮาล่ะเฮาได้เนาะปัญญาศีนากะ49สุเรกะปัญญาศีเนี่ย49หมั่นได้อยู่ที่อธิมอกกะศีมีตาเลยถ้าเพลนนี้สิ้นซะล่ะเฮาได้ล่ะเพลนนี้เนี่ยไม่สิ้นดะเว้เนี่ยโยโยยีเว้หลีรู้ไล่มั้ยสู้ยินเนาะเนาะยูยูยีเว้หลีรู้ไล่มั้ยสู้ยินอธิมอกกะศีเนี่ยสึกกูยีวิสีกฤษาเนี่ยดุยปินสวิญญ์30จีนโตสรุปไอ้นี่วิสิกฤษาตัณภิสิทธิ์ตะบาเนี่ยทวีปินสวิญญ์30สรราดีเบแท้กะเลยลูกจิอัตตบนาสิทธิ์30เรียกหมูล่ะจีนโตจันเนสิทธิ์มันตะมะดิอธิมอกกะศีเนี่ยสรุปอัตตบนาสิทธิ์30เรียกดีอ่ะไม่ရှင်ปัญญากะเลยอัตตบนาลงว่าไม่ရှင်ဟုတ်တယ်เนาะพี่อธิมอกกะศีนาโอจี้ยินกามตบนา24ရှင်มั้ยဟုတ်လားကျန်တဲ့ဥစ္စာတွေလည်းအပေါ်အားတွေလည်းရှင်မယ်ကာမတောပနာလည်းရှင်မယ်မဟေကုတ်လည်းရှင်မယ်လောကုတ်တို့တော့ပညာကာမတောပနာ24တွေကညာဝိတ်ကိုမရှင်ဘူးညာတန်ပဲရှင်မယ်ဆိုတော့အဓိမောကရှင်နာမန်သမျှတဲမှာပညာရှင်နာမန်သမျှတဲ့အဓိမောကပါလားမပါဘူးဒါကြောင့်မေကုတ်ကိုကြည်ဉာဏ်နဲ့ရှင်ပြီးဆိုရယ်ပညာနဲ့လည်းရှင်ရမယ်ပြီးတော့မှပညာရှင်နဲ့နောက်မှဆုံးဖြတ်ချက်ချရမှာဆိုတော့အဓိမောကလည်းပါတဲ့စိတ်သည်ปัญญาရှင်တော့49ပဲမဟုတ်ဘူးလားသဘောပေါက်သလားဟုတ်တယ်เนาะအဲ့ဒါဆိုရင်အဲ့ဒါဒီလေဓမ္မမိတ်ဆွေတို့အဲ့ဒီဒုတိယတပိုင်းလေးကိုစက်တားပေးပါတယ်ဓမ္မမိတ်ဆွေမြင်အဲ့ဒါတေချာပြန်ကြည့်ပါလေ့ကျင့်ထားမယ်နံပါတ်3အကောင်အစိုးစိတ်နှမျိုးလုံးနဲ့ဆက်ဆံတော့နှစ်ဖက်ချွန်စေတသိက်အစုကိုတိတာယုံခေါ်ပြ၍အပေါ်တပည့်ရတည်ပြီးသားပါအကောင်းဆုံးစိတ်နှမျိုးနဲ့ဆက်ဆံသောနှစ်ဖက်ချွန်စေတသိက်အစုကိုဆိုတော့အဲ့ဒါကိုတပားစီရေးရမှာလားတိတာယုံမဲလားအဲ့ဆိုအုပ်စုနဲ့ပဲရေးမယ်ဆိုဘယ်လိုရေးမလဲတပားစေတာသာသာရဏစေတိတ်ခုနှစ်ပါးပကိန်းစေတသိက်6မေးတဲ့လောက်ပဲဖြေမယ်ဟုတ်ပြီနော်တောက်သွားပြီးတော့ဖတ်တာဝေဒနာတွေပါဒီမရေးဘူးပြီးရင်မတူချာနာ क्वे ပြန်းခြင်းသဘောများနဲ့မကင်းသောလောကနိုင်ဒါဘာမှမဆိုင်ဘူးကာမတောပနာစိတ်ကိုလိုင်းတာမှာကာမတောပနာစိတ်ကို
มาดูชาณากวยเปียวอยู่แต่ตัวเศรษฐีเนี่ยพอเปียวว่าสิมาดูชาณากวยเปียวอยู่แต่เศรษฐีสว่าบาเศรษฐีเลยวิเดอะไรวิเดตกับเศรษฐีบางอ่ะเปล่าสิเลยเสียบอะไรเทมามากามาตัวน่ะสิกูไปลงไหนน่ะสุรแต่สาบิดูซะอินสุสุเลยซะเองอ่ะทายเดเทกับวิเดโดวิสาราโดเนาะทุกข์อ่ะไม่ปานไหนปีติอ่ะไม่ปานไหนปีติที่กามโทมนัส24เนี่ยโทมนัสก็สุชินมั้ยอุเบกขาสุไม่ชินเนาะปีติอยู่รู้ยะเข้าใจล่ะพี่เห็นวิริติ3มาอยู่รู้ยะวิริติที่มหากุฏโธเวชินเนี่ยมหาวิกริไม่ชินเนาะวิริติ3อยู่รู้ยะอัปปัญญาเนี่ยแลอยู่รู้ยะอัปปัญญาที่มหากุฏโธกริยาเวชินเนี่ยมหาวิเวไม่ชินเนาะอยู่รู้ยะปัญญาที่ญาตัน12เวชินเนี่ยญาเวไม่อยู่ဒါဆိုရင်ကာမဒေါမန24ကိုမတူတူခြား꽌ပြအောင်ပြုတော့ဝိတေတကစေတသိက်မှာပိဋိပါမယ်ဝိရတိ3ပါမယ်အပ္ပမညာ2ပါမယ်ပညာ1ပါမယ်အဲ့ဒါပို့တက်သွားတာပေါ့ဓမ္မမေရှင်ညပြီနော်ကဲနောက်တစ်ခုနံပါတ်4ပု္ပ္ပစာစေတနာကောင်းသည်စေတနာယုတ်သည်ဆိုတာကောင်းတာရဲ့ယုတ်တာယုတ်တယ်ဆိုတာကတော့အကုသိုလ်ဆိုတာယုတ်တာပေါ့ကောင်းတယ်ဆိုတဲ့နေရာမှာကုသိုလ်ယူတာလည်းရှိတယ်သောဒနာယူတာလည်းရှိတယ်ဒီမှာမေးရှင်နေကုသိုလ်ဆိုဒီမှာကောင်းတဲ့သဘောအပြစ်ကင်းတဲ့သဘောဟုတ်လားသောဒနာဆိုတာကကြတော့တင့်တယ်ပြီးတော့မြင့်မြတ်ပြီးတော့ကောင်းမွန်တာဆိုတော့ဒီနေရာမှာယုတ်တာနဲ့တွဲတဲ့အာဆိုတော့ယုတ်တာအကုသိုလ်ဆိုတော့ဒီနေရာမှာစေတနာဆိုတာဒီတပ္ပစိတ်တာတာရဏဆိုတော့စိတ်တိုင်းမှာမရှင်ဘူးလားရှင်တာဖြစ်တဲ့အတွက်အဘဲစေတနာဒီကောင်း၍ဆိုတော့ကုသိုလ်စိတ်အကျေ21အကျေ39နဲ့ရှင်သောစေတနာဒီကောင်း၍ဘဲစေတနာဒီယုတ်တယ်လေအကုသိုလ်စိတ်12ပါးနဲ့ရှင်သောစေတနာဒီယုတ်တယ်လို့ဖြေလိုက်ရင်ပြီးရောပေါ့ဟုတ်တယ်လားဒါပဲမဟုတ်ဘူးလားနောက်တစ်ခါလောကုတ္တရာသရုတ်ထဇံနှင့်ပြိစမဇံတို့နဲ့ရှင်သောစေတသိက်ချင်းရဲ့ထူးခြားဟာဆိုလောကုတ္တရာသရုတ်ထဇံစိတ်မှာရှင်နာလဲစေတသိက်33ပဲပြိစမဇံမှာရှင်နာလဲ33ထူးခြားချက်ကလောကုတ္တရာသရုတ်ထဇံကပီတိပါတယ် sorry သောမနတ္တ sorry သောမနတ္တတာဟဂုတ်စိတ်ဟုတ်တယ်လားပြိစမဇံကဥပိ္ခာတာဟဂုတ်စိတ်နှစ်ခုစလုံးဒီသရုတ်ပိတောမနတဆိုရင်ပိတိရှင်နာယူပဲသို့တော့ဒီနေရာမှာသရုတ်ထဇံဆိုရင်ပိတိဒီဇံအင်္ဂါအနေနဲ့ကျင်လိုက်ရတယ်ဟုတ်လားဒါကြောင့်33ပဲဟိုဟာကြတော့ဥပိ္ခာလုံးဝမရှင်လို့မပါလားဒါဆိုရင်ကျမတို့ကထူးခြားချက်ကိုပြောရင်သရုတ်ထဇံစိတ်ဒီတကယ်တမ်းပြောရင်သောမနတဝေဒနာဟုတ်လားကင်းစမဇံစိတ်ဒီဥပိ္ခာဝေဒနာစေဒနာရှင်တဲ့စေတသိက်ဒီအကုန်လုံးဒီပိဋိကျင်နဲ့33ညီပဲဒါပဲထူးတယ်ပေါ့အဲ့တော့ဒီမှာဖြေထားတာကယင်းစေတသိက်ဥယထူးခြားချက်မှာတဲ့သရုတ်ထဇံစိတ်နဲ့ရှင်သောစေတသိက်33မှာဒီဒုက္ခဝေဒနာနဲ့တကွဖြည့်ဆိုတာတွေ့တာအဲ့ဒီဒုက္ခဆိုတာတကယ်တမ်းပြောရင်သောမနတ္တကိုပဲပြောတယ်အဲ့တော့ဓမ္မမိတ်ဆွေတို့ကအနောက်မှာလက်သေးခွင်းနဲ့သောမနတ္တလို့ရေးပြီးဒီဒုက္ခလို့ရေးတာအနုဘဝနာနဲ့ရေးထားတာဓမ္မမိတ်ဆွေများအဲ့တော့ကျမကတော့ပြင်လိုက်စေချင်တယ်သောမနတ္တဝေဒနာနဲ့တကွာဖြစ်တယ်လို့ရေးတာပိုမကောင်းလားเนาะအဲ့ဒါလေးကပိုကောင်းတယ်เนาะကဲဒါဆိုလို့ရှိရင်ဘာလို့ဒုက္ခလို့ရေးလဲသိလားဇံငါကိုရေးနေတာသရုတ်ထဇံမှာဇံငါကိုဆိုကြည့်လေဇံငါနဲ့ရေးလိုက်တာလေအဲ့တော့ဒုက္ခအရှိရာဒုက္ခရေးပြီးတော့မှအနောက်ကသောမနတ္တရေးတာပိုကောင်းတယ်ဇံငါကိုသရုတ်ထဇံစိတ်မှာဇံငါသည်ဒုက္ခဧကကတာတိဟူသောဇံငါနှစ်ပါဟုတ်လားပြစ်စမစံကြတော့ဥပိ္ခာဧကကရတိဟူသောဇံငါတော့အဲ့ဒါလေးကြောင့်ဆိုပိုရှင်းတာပေါ့နားလည်ပြီနော်ကဲဒီနေ့ဒီလောက်နဲ့ရပ်ပါမယ်ပြီးတဲ့လောက်တွေကြက်ထားနော်ဓမ္မမေရှင်များ9ရက်နေနော်ဓမ္မမေရှင်တို့စေတသိက်စာမေးပွဲက9ရက်နေနောက်ဆက်လိုက်ပါမယ်မင်္ဂလာပေါင်းနဲ့ပြည့်စုံကြပါစေကိုယ်စိတ်နဲ့ပြကျမ်းမာချမ်းသာကြပါစေတက်စီကျမ်းမာစွာဖြင့်တော်ကောင်းတရားများစတဲ့တပူဘွားတူအားထုတ်ကြည်ကြံနိုင်ကြပါစေဘုရားမြတ်စွာဘဲဆိုမယ်ညံ့မဝင်